ဘာလုပ်နေကြတာလဲ။သူမြအဲ့နေတာပဲ။သူမြမအဲ့ဘူး။ဟင်။စားနေရလေ။သူမြမစား။အာ။ဘာလို့ချက်ပေါ်နေမှန်းတရားခင်းပြကြတာဘာမှလုပ်နေလဲလို့။ဟိုသူမြတကယ်အဲ့နေတာပဲ။ဟုတ်ပြီ။မြအလှပြင်းနေတာ။စားနေတာပါဆို။သူမြချိုးနေတာ။ကဲတိုင်း။စကားပြောစရာရှိတယ်လား။ဒီတရားအနေနဲ့ဒီလိုစကားမျိုးပြောရတာနည်းနည်းမကောင်းမကောင်းစရလည်းမပြောနဲ့တော့ဖေတိုင်းတိုင်းမင်းတို့မှာအမေတယောက်လုံးရှိတယ်ဆိုတော့မှတ်မိကြရလားဟမ်အချင်းကားပါကြီးလေကျမရှိရှိမှငုတ်တုတ်ထိုင်နေတယ်လေတရှိချင်ရှားရှိနေတာမှရှင်ကျမသိစေချင်တာလားမင်းရဲ့ကတမျိုးငါပြောနေတာကမင်းမှာတမိလေးရဲ့မွေးတာတယ်ဝဲရပြီလားအလုတ်ကိုစီနဲ့ဒီအသက်ကြီးရရောက်နေတရားမှအိမ်တော်မကြသေးဘူးအဲ့ဒါနဲ့ပတ်သက်လို့မင်းပြောဆိုဆုံးမတာမင်းတရားနဲ့မင်းပါရှိတယ်ဒါပြောတာသမီးကိုဆုံးမတဲ့နေရာမှာလူသားမွေးဖို့အတက်ကောသင်မရအောင်ပါအမေလေးအမေလေးဟဲ့ဟဲ့ပြောလို့ဟဲ့ဟဲ့ဟဲ့တိုင်မို့ချင်းသမီးကဟောဒီသမီးတယောက်တည်းမှာအသက်အကြီးဆုံးဟာအဲ့ဒါအိမ်တော်လေးပါလေပြူကိုမစင်းသားဘူးလား။ဖေရတမရငငယ်လေးပဲရှိသေးတယ်ဥစား။ဟိုပြီးတော့တမရအချင်းပါလေစိတ်ဝင်စားဘူးလေ။ဖေရမေရောတမရပြူစုလို့မဝသေးဘူး။ပြူစုကျင်သေးတာဖေ။ဘာလေပြူစုနေပြောတတ်မှာ။ဟင်။တို့စည်းဝါးရင်းနဲ့တို့တင်းတော့တင်းနဲ့နေနေတာလေ။နေတို့ကရတဲ့လကအပြင်ကိုအိမ်ကနှိုက်တုံးနေရတာလေ။ဟိုဒါကဒီလိုရှိပါတယ်ဖေ။ဒီလိုရှိလိုက်။ဖေတို့ကချမ်းသာပြီးသားဆိုတော့တမီတို့ကလေဟိုသားသမီးဟိုသားသမီးဘုတရားအရယူသုံးပေးတာနော်လာလာမင်းရောဒီစားတန်တာလေးပါလေမထားဘူးလားစင်ကူသေးပါဦးခင်ရေပြောလဲဖိတ်မီဒီလိုလှတာပတာလေးနေတာဖေမမြင်ချင်ဘူးလားလို့တော်တော်လားတော်တော်လားအဖြစ်တော်လို့ပြောဒီပါလေလန်ထွက်နေတယ်လန်ထွက်နေတယ်မိခေကိုကိုကြီးဆုံးကနေတော့မှားခဲ့တယ်လေဖေဖေရေသူသမီးလေးမြန်နှုန်းသမီးတို့ဒူမဖြစ်တယ်မြန်နှုန်းလေးကိုဖေဖေနဲ့မင်းတို့တသက်လုံးသမီးတို့ကဆောက်ရှောက်ပါတဲ့အဲ့ဒါကြောင့်သမီးတို့အိမ်တော်ပြုတ်ကိုစိတ်ဝင်စားဟေးဘောဘယ်စိတ်ဝင်စားမလဲဟင်ငိုးလင်းရတယ်ငိုးချုပ်အဲ့ရတဲ့ဝင်နေတည်တယ်ဘာစားရရင်ကောင်းမလဲဆိုပြီးစဉ်းစားနေတော့အိမ်တော်ရေးစိတ်ဝင်စားဖို့အချိန်မရဘူးပေါ့အဲ့ဒါမှလားဖေဖေရတဲ့ဒါဒီလိုရှိရင်လေဖေဖေတို့မိမိတို့ကမွေးနိုင်လို့မွေးတယ်ကျွေးနိုင်လို့ကျွေးတယ်သမီးကလေစားနိုင်လို့လေစားလာပြန်လာတော့ကဲငါမပြောလိုက်ချင်ဘူးဖေဟိုမပြောချင်လည်းမပြောပါနဲ့တော့နော်ဖေဟိုမကိပြီးလို့ရှိရင်တမီးပဲလာတော့မှာမဟုတ်လားဖေဖေပြောမဲ့စကားကိုလည်းတမီးကသိနေတယ်လေဟိုတမီးကလည်းအိမ်ဆောင်ပြုတ်ကိုပြောခိုင်းမလို့မလားဟိုတမီးကလေဟိုအကြီးတွေကိုဦးစားပေးထားတာဖေဖေအေးစိတ်ပေါ့မမကြားတယ်နော်ဟုတ်တမီးအကြီးဆုံးနော်ခြေစုံကခေါင်းငွေကြီးကဒီပိတ်ပဲပိတ်နေတော့တော့ပဲလို့လှုပ်လိုက်ပါတော့ဒီဘက်ပါပဲရက်ကန်ရက်ကန်ပဲရှောက်တော့တော့ခါပါဒီမှာပြောနေတာလေဒီမှာရှေ့ဆောင်နွားလာဖြောင်းဖြောင်းသွားမှငောင်းငောတတိုက်ဖြောင်းဖြောင်းလိုက်ဤတဲ့သမီးတကောင်နွားတစ်ထောင်နဲ့သမီးက၄ကောင်၄ကောင်မော့ဖေဒီကတော့ရတယ်ရှင်ပြောမှာပဲကျမတမီးကငွားဖြစ်တော့သူပြောတာလေ။အိုးသူတို့အေးစင်းစင်းနေတာရှင်မပြောမယောက်ျားအတင်းပေးစားခြင်းရတာလေ။တော်ပါပြီ။တော်ပါပြီ။တော်ပါပြီ။တော်ဆုံးပဲ။ဘာမှမရှိသေးဘူး။ဘုန်းနဲ့ဖာတမီးပြန်လာပြီ။အော်အေးလာပြီလေလား။ဒါကဘုန်းဘုရားမှာလာတိုင်းဘုန်းဘုရားဘုန်းဘုရားလာတယ်။ဘယ်။အဲ့တော့တဲနေနေနော်။ဟင်။ရနိုးလူကလက်တလာရရှိရသွားလာနေတာအိမ်ကိုမကက်ဘူးဟွန်းဒီကောလေလက်တလာထားတာပို့ပါရဲ့နော်ရှိချက်ချင်းပို့ကြတယ်နော်ဘာမှမပြောလိုက်ချင်းနော်အမေမပြောချင်ဘူးစားပြောမယ်တမီးတီစာတော့လို့အိမ်နေရနေစမ်းပါနေရတကရှက်ပြရှက်ပြမလုပ်ချင်စမ်းပါနဲ့ဟွန်းတီစာလေအတန်ထွက်နေလူကြီးတွေစုံပါနေတာဟွန်းငငယ်တော့ကဖင်လာမီချိန်လုံးနဲ့ခက်ဆက်ဆက်လေးရိုက်ပြလိုက်တယ်အဲချိန်လုံးယူမယ်ဒီတော့တော်ကြလားနဲ့နေရင်းရင်းပြောက်ပဲဝိုင်းမဆူနေကြတာလေကလေးပဲသူတဲ့ရနဲ့ပြောပြောနေမှာပေါ့မေဘလို့ဖြစ်သွားလဲခုနကတမီးဘက်ကလူလေမေဘလို့ဖြစ်သွားလဲခုမပါတော့ဘူးညီတို့ပဲမမီးလေးဘက်ကလည်းပါတော့မယ်ပြောင်းပြောင်းလေးမမြင်သက်ဘူးချစ်ရဲ့မပါဘူးဟဲ့ကဲပါတော့ကြောက်ပါဖေကဒီနေ့အဓိကပြောနေတဲ့စကားက
ဖေနဲ့အမေကြီးတို့ကမနေ့ကကြာလို့ရှိရင်ဘုရားကံရအောင်ဖေကသွားမယ်နော်ထိုက်ရောက်ကြာမယ်အဲ့ဒီကာလမှာမိလေးရန်တို့ကိုစောင့်ရှောက်ကြပါနော်ဒီနေ့ချက်ကသမီးတို့နဲ့နှင့်တော်မဲ့အိမ်တော်ဘက်ကိုရှာထားကြပါဟုတ်လားအဲ့ဒီကပြန်လာလို့မှအိမ်တော်ဘက်ရှာမရသေးဘူးဆိုရင်မိဘသဘောတူလားမိဘကစီစဉ်တာကိုလက်ခံကြလိမ့်မယ်အဲ့ဒါဟာဖျော်လေဘာပဲရလဲညကဘာအထွန်းတဲ့ဦးမှာလဲညကခေါင်းတကြီးနော်ရှင်းရှင်းပြောထားမယ်အိမ်တော်ဘက်ရှိလို့အိမ်တော်ပြုတဲ့လူဘက်အမွေခွဲပေးမှာအကျော်ကြီးဘောနဲ့နေတဲ့အမွေခွဲမပေးနိုင်ဘူးကေဖီအနန္နာကျမပြောမယ်နော်မိမိတို့ဖျားဘူးသွားနေတော့မိလေးမျက်နှာတစုံတစ်ခုဖြစ်သွားလို့ရှိရင်တော့လေยีโร4อย่างลงไม่เหลือหมดหอดเด้มันแน่อะฮะเพิ่นน่ะเมียแล้วปู่ว่าตะมี้นี่โจจันสิน่ะล่ะโหป้ามั้ยเพิ่นอ่ะแล้วกดตะมี้นี่โหเฮ้ยหยกกระซ้นจ่าอ่ะฮะมัสซ่าแหละบ้าเฮ้ยหยกกระซ้นแหละตาลิงกาเล็กแล้วสอดดีดิเฮ้ยโอเคบ้าပြောมั้ยล่ะเมียอ๋ออะเพิ่นอ่ะแหละอะเพิ่นပြောไล่ตาเนี่ยบ้าပြောออกมาไม่ติดหรอกซะมาอ๋อตะรี่อ่ะมาไปเปลี่ยนပြောတော့มั้ยโหตะมี้อ่ะแหละนี่Vamos, toalla. Toalla, toalla. ¿Qué es eso, Macri? Papo. ¿Qué es eso que pasa con eso? Sudara, le, sudara. ¿Qué es eso? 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 ဟုတ်ရဲ့သူတို့တွေ့ဆင်းမပူပါနဲ့အချိန်တန်လို့ရှိရင်လည်းသူတို့ကြက်ကြက်လို့တွေ့သွားမှာပဲပူပူတို့ပူပွားတို့လားဖျားဖူးကိုစိတ်ဖြောက်ဖြောက်လေးနဲ့သွားအေးဒီလိုအိမ်တော်ကြဖို့အတွက်ဆိုရင်တမိတော်ဝင်ရဲ့ဟင်ဟေးတမိတော်ဝင်ရဲ့နောက်ကြလိုက်တယ်လို့လည်းသူစောင့်နေကြတာကိုကတော့ပြောကောင်းအိမ်မှာဒေါ်ရီကတူတလူငါတမင်းလောက်ပြီးအမိတ်နေထုံနေကြလို့ခင်ပြုံးနေခေါ်ပြီးမနေ့ထွက်လာဟင်းလူဖြစ်တော့လေငါတို့ကမျိုးတော့ကိုနဲ့တွေ့အချိန်မျိုးထွက်လာလို့ရပါတယ်ပြောချင်တော့ကကိုရဖုန်းနဲ့ဖောင်းနဲ့ကဗုဒ္ဓခါရောဖျားဖို့ထွက်သွားရည်လေအဲ့ဒါဒီအတော်ပြိုကြီးလက်ထဲမှာမျိုးအထားခဲ့တယ်စရရတယ်ပြိုကြီးရတယ်ပြိုကြီးစီစားရတဲ့အကြောင်းတို့လက်ထဲမှာအထားပြဆိုလို့လည်းကိုပဲစဉ်းစားကြည့်တော့အဲ့ဆိုမျိုးကကိုနဲ့တွေ့ကိုလူလက်ထွက်လာလို့မရတော့ဘူးမဲဘယ်ရမလဲမျိုးကကိုနဲ့မရရအောင်တွေ့မှာโอ้ยไม่สะดวกอ่ะมั้ยด่ากดตังค์เงินพี่ซอเนี่ยสิงห์มาจ้างเนี่ยไม่ได้มาเปลี่ยนนะด่าก็ไอ้กองมันเนี่ยนูเนี่ยโอเคตื้อยาวันน่ะเนี่ยนูจองเนาะดีกองนี้เปล่าตีพี่ด่าลูด่าไม่เหมือนอ่ะเนาะนามเนี่ยก็จี้น่ะโหบักก็เนี่ยนูเนี่ยตังค์เงินไม่ตีพี่อ่ะจม่าจองมาเลยเปล่ามาเลยจม่าเนี่ยนูตังค์เงินอีนี่จนก็เปล่าอู้เลยแล้วไม่เปล่าว่ะไม่เปล่าอู้โหลไปเปล่าบาลุซุญินแกบ่าตอมาพี่ด่าเนี่ยนูเนี่ยตังค์เงินขึ้นเปียงเลยเนี่ยปัดท่าจ้ะเนาะแฮกขึ้นเปียงသာကိုနေခတ်နိုင်နဲ့ငါရဲ့ပြီးပါရဲ့နောက်ဆက်တဲ့စကားကိုထည့်လို့ရမှာမလို့ပါဘူးအေးများသူများကြီးကတော့နောက်ဆက်တွဲပြောစရာရှိကျွန်တော်လည်းနောက်ဆက်တဲ့ပြောစရာရှိချင်လိုက်တယ်ဟာရှင်ရှင်မသားပြောဟုတ်မဟုတ်ပါဘူးကျွန်တော်စင်ကူကပြန်လာတော့ဒိန်းနေမှာတလန်လုံးစဉ်းစားတာဓမ္မတီရောက်ရင်မိမတယောက်ယူမယ်ဟာကဲကဲကဲတော်တော့မင်းကလည်းတော့ကျွန်တော်အခုမှစုံကြတာမင်းတို့ဆိုပြီးအားလုံးပြောဘွားနဲ့ဆိုင်ရရမယ်နော်ရောင်းကြည့်ကြည့်အဲ့အလွယ်ရှိထမအောင်မလားငါပြောချင်ငါပြောကိုမပြောချင်တော့မနစ်ခနဲ့ခါတော့အခုအချိန်တော့မိုးချောပြန်လာတယ်ငါလည်းလုံးဝမပြောချင်တော့လားမပြောချင်တယ်မပြောနဲ့ဘောတီးဖို့ရဲ့ဟဲ့မပြောတော့မရဘူးမပြောမပြီးမတီးမမီတဲ့ပြောဖို့ပြောရတော့မှာပဲငါပြောမယ့်အကြောင်းအရာကိုရှင်းရှင်းလင်းလင်းပွက်ပွက်ကွင်းကွင်းမုတ်တီးဟဲ့ဘဘဘဘဒီဟုတ်လားမုတ်တီးမဘဘဘမုတ်တီးစားစင်လိုက်မုတ်တီးတော့ဒီချိန်မှာရဒီတေမာလူကြီးစကားဆုံးမနေရနော်ထောက်တန်းတဲ့စကားရဲပေါ့နဲ့ငါမရမြတ်အားရှင်ငါပဲနေစဉ်းစားနေတယ်အာမမောကလည်းတော့ဒီပြောလို့စားကျင်တယ်လို့ပြောတော့ဘာဖြစ်တာလဲကြီးလေးစက်ညလုံးကြီးဒီမှာအခုချိန်မှာသမီးကဒီဇာတို့ရဲ့ဟုတ်ဖိမှုအောင်မှာနေရတာဆိုတော့ရင်တော့လည်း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 လျှောက်သွားလို့မရတော့ဘူးနော်မိဇာငါအကြီးဆုံးငါဆုံးမနေလေငါပြောမယ့်စကားနေဘာလို့ဝင်ပြောလဲရတာလဲမမောကကေကင်းနဲ့ရန်ဖြစ်နေတော့ဒါတွေပြောဖို့မေ့သွားမှဆိုလို့ဝင်ပြောပေးတာလေငါအကြီးဆုံးပြောနေတယ်ငါပြီးတာကျွန်တော်ကညနေကျစ်စင်ကကျန်တိုင်းရှင်းပေါ့ဆုံးမပေါ့ဟုတ်ပါဘူးဟုတ်ပါဘူးပြောတော့ပြောပါပြောပါဒီတော့ငါပြောမယ့်စကားတော့ပြောပါမသိပါဘူးဟုတ်မမောရဲ့မမောပြောမယ့်စကားပြီးသွားပြီလေမမောကမုတ်တီးလို့ပြောတယ်မကေကစားချင်တယ်လို့ပြောတယ်မဆာကလေတူမလို့အပြစ်မထွက်နဲ့လို့ပြောတယ်အဲ့ပြီးသွားပြီလေတသက်နေဝင်မပါနဲ့
你为白了弄弄新的给咱，你把我抱下来，我不要咱的。哎，那电话他看呢，第二嘛，你也别嘛哩，你也唔来去送来的。哎，大大爷，表妹出来表姐是啊，你也硬挨揍，你也动手，你我讲讲屁事。哎呀，表姐来查啦，等下表姐来看啊。把你熬了啦。无吧。没有，你给嫂比嘛新的，可看哪里了？你啥时候偷看哪里？你都给嫂买一些没？对我来说，原来男的嘛输过了，阿哥以前没瞧你比，对我老公弄了么？那家伙老多家伙嘛的，对我俩啥的啥输的，第二个他们没了嘛对了。哎，好的好的，我一边都行的，你哪里长命嘛？哪位年龄没多少大比大比？哎，好嘛耶，我嘛在里亚的，那边湖北菜陆续的少少多少多样，哎，别看不多啊。我爹妈路话嘞，妈妈是这样写路线的，你老妈来说哦，我面路地呢，一边老家路苏坡耶，我那天在爸妈们地的苏家的苦过劳没，而苏家的苦妈咪嘛，我那天在苏来过，一起的，咋一到呢？当然当然，哎，地方苏家的，老爹妈们苏来个，咱们也专门陪他们的，好的。哎，哎，他跑路。嘿，我乌家家路在哪？我准备介绍，你那话跟我说过家名，我表哥名说忘了名不？我们领阿金子，我们看能不能看到人家？我表姐呢不？我表哥们表姐呢不？Thank you.
ชั่วๆชุบๆเว้ยเนี่ยสรุปซ้าพี่ไม่เปล่าก่อนซี้แม้กันไม่ปิดจ้ะเลยไอ้ไม่เปล่าก่อนตัดเนมิเลยสรุปบ้านี่เลยสรุปชนเลยบลาดุขะเอาเปล่าล่ะไม่เปล่าพี่แม่อุบมาไปอ่ะตะโบกว่าเนี่ยหนูเอาเอาอนุเปล่าพี่สรุปงาก็ดิไม่เปล่าจิเมนเนี่ยเปล่าออกไม่เนี่ยหนูเปล่าว่ะไม่เปล่าเนี่ยไม่เปล่าเนี่ยว่าติดแต่เฮ้ไปเส้นเนี่ยหนูฮึดีมากนี่อยากจะนี่จังบลาดติ จีสิงเงินไล่ตั้งสู่งาเลยผิดงาเปล่าเปล่างาถามชักจ้าสู่ล่ะอืมงาเพียงมากเหรออืมงาเปล่าดีเหรอป้ามิ่วจนๆรู้มิ่วเสร็จแต่หาญูอ่ะมีติล่ะมีเตะนี่แหละคลิปส่งมานี่แหละหละโหนี่ส่งมาอะไรงาเนี่ยมีเกียร์มีสายเปล่าสึกาเลยไม่ได้อยู่ไล่เลยเนาะอยู่เลยแล้วฉันน่ะไม่ได้ชักสันนี้ติล่ะ โอ้ทีนี้ก็เดี๋ยวจะให้เจ้าเบี้ยวเลยสรุปเดี๋ยวจะให้เจ้าติดอยู่นะอ้าวติดเหรอติดปีบ่มาเลยน้อจีจวนพี่ฮะตัวไอ้สัตว์เนี่ยดูน้องว่าติดน้องว่าติดเนาะพี่เราจะเอามาเลี้ยงอายาอะไรสักอย่างกูติดกูติดมันรู้ไม่ยอมมาเลยแต่ดูกว่าว่าเลยโอ้แต่แม่โอ้มาส่งลูกอยู่ในโรงเรียนเราไม่ชอบกูเนาะส่งบีดาไล่เนี่ยเรื่องอะไรอันยายชาเด็ดตัวก็กลับอยู่ลาลาไปจีจีเนี่ย ดูแบบนี้มันจะเป็นข้าวช้าเนี่ยอันนี้ขนาดนี้ดีซ่าเลยหรือเปล่าทีละเราจ้างให้สวยนะกระดามขนาดนี้แล้วตอนนั้นมันเนี่ยเช้าเว้ยมีตัวฮะดีดูว่าเลยโพสวยยิ้มโมต้ามาสุดยิ้มเอาชิ้นนี้มาดูดีดูดีดีดีข้างข้างยาวยาวพี่พี่สื่อเนี่ยชิ้นเด็ดดีตรงเลยจ้าเนี่ยมาเนี่ยดีเว้ยนี่เนี่ยมันเป็นลิซ่าข้าวจริงยาดองเนี่ยนุ้ยเอ๊ะนี่เนี่ยส่งมาเลยตั้งยี่สิบปีดีดูเรียกกูสวยนี่ ติดดีรู้เลยไอ้น้องพี่ตัวมาเต้ยโซยหน้าเว้ยพี่ยูสินล่าล่าเลยพูดมูเล่เว้ยเนี่ยจริงๆนะติดดีรู้เลยกูยูชินน้องเลยอ่ะคู่น้องเว้ยพี่ยูอยู่ตัวตัวน้องเหนื่อยตัวจ้าอ่ะเพื่อนๆอะไรตัวเจ้าไม่เมียเจ้าอยู่เว้ยพี่ตัวมิวเลยมือเลยติดดีรู้จ้าว่าตัวเจ้าไม่เบี้ยจ้าจริงๆจริงเลยลูกจีนส่งมาเปลี่ยนมาเปลี่ยนเลยไม่ใช่ไปทางดูเนี่ยสั่งงานไม่ทำเลยเนาะอยากจ้าอยู่เส้นเวลาอ่ะยิ่งจ้ามาทายอ่
ဒီမှာငါလဲအဲ့ဒါပဲကြားတယ်နော်ကျောင်းသားတယောက်ပဲစီဝါရှာရလေကိုတို့ကိုချုံပြီးတော့လုပ်ပါလားဖြန်းနာမလိုက်ပါဘူးမို့ရလေငွေဆိုတာလေပူလူလွတ်ထဲရောက်ဒီငွေပဲအဲ့လွတ်ထဲနေလူလွတ်ထဲပြန်ရောက်ဒီငွေပဲ
ဒီကိုရဒီလူတွေထဲမှာပဲလဲနေကြာဘာမထူးဘာထူးလို့မှာဟုတ်ဆိုတာလေခက်လားမလိုက်ပဲနဲ့ရိုးသွေးတောင်းလုတ်ပါလားအဲ့ဒါပြောတာအဲ့ဒါခက်ပါသွေးရိုးသားရိုးရှာလဲပြီးပြီပဲသွေးမရိုးသားမရိုးရှာလဲဒီမျိုးပဲအဲ့တော့ရိုးရိုးရှာတာကြာမရိုးမသားနဲ့ရှာတာညံတယ်အဲ့တော့ညံတဲ့နေ့ပဲရှာမှာပဲဘူးမသိပါဘူးဘာလဲဒါပြောနေတာจ้าน้องอ๋อมาบ้านรู้สิลูกมาที่ทางก็คว้าขึ้นบลาบไปอ่ะมาที่ประกันยาคว้าขึ้นบลาบไปอ่ะกูรู้มาขนาดนี้ป่าวเนาะใส่ซูรู้สิไอ้ประกันยาเรามาคว้าบาดจนเอาโทรละจนเอาโทรละใส่ซูปี้ตัวนี่งาถุยงาเล่นน่ะอ๋อชาเลยเราจ่ายเลยเดี๋ยวချက်ကို900ဆိုတော့3ချက်ဆိုတော့ဟို1500ပဲပဲဟုတ်ငါဟုတ်ပဲရောက်2000ပြန်မအမ်းနဲ့ဟောချက်ထားတော့ဟောချက်ထားပါငါလည်းပေါ့ကွာဟုတ်ပါဘူးเนาะကဲကွာကဲကွာကဲကွာ3ချက်အတူကြပါထူเนาะရောက်ရောက်1500ယူပြန်ရောပြန်ကျွန်တော်ပြန်ဖို့ပတ်စံမရှိဘူးခင်ဗျာဘာပြန်ဖို့အကျွေးမရှိဘူးခင်ဗျာမရှိဘူးဟဟ ला ရှင်ရှင်ပြည့်အောင်ဖို့မယ်နော်3ချက်4ချက်5ချက်6ချက်7ချက်8ချက်9ချက်နော်10ချက်ဟာမပလာဟင်အားရမလို့စာဟင်းဒါကနေပြီးအောင်မလာပါဖြစ်လို့လေကိုစကားပြောချင်လို့လေအဲ့ဒါထိုင်စောင့်နေတာဟောပြောတာပဲပြောပေါ့ဒီဟာလေဒီမှာလေနားရည်ကဒီမှာနားထောင်ဖို့ဒီမှာပြင်တာဟောဒီလက်နဲ့ဟောဒီမျက်နှာလေးနဲ့ကဲလှုပ်ပြောကြားရတဲ့အကောင်အဲ့ဆိုပြောမယ်ဟင်းတောင်တိုင်းမှာဟင်းဩစားလေပရမယာမရှိဘူးလို့အဲ့ဒါကိုပြောချင်တာအာတောတိုင်းမှာလေစံကူရှိစင်တိုင်းမှာလည်းအမြုပ်တွေမရှိဘူးလို့ယောက်ျားတိုင်းမှာလည်းလုံးလုံးမရှိဘူးပြောချင်တာဟုတ်ပြဟာတော့ဒါလေးပြောချင်တာများတင်းတူကြည့်ခိုင်းနေတယ်ကြားတယ်တည်တယ်နော်ဟုတ်ပြီပြီဆက်ပြင်လိုက်ပါပြင်လိုက်အောင်ပြင်လိုက်အောင်နှာနေပြီဟာညာကိုနှာနေပြီဒီထဲတိုက်တော့နည်းနည်းတော့အနှပြက်တယ်ချေချေကိုမပေါထုံရလေဟုတ်သူတော့မပေါနေတော့ချေကိုဘာလဲဆက်စရာမလူကအများရှိနေတာမဆောင်လူတွေရှိလို့ပြောတာပေါ့ကိုမအောင်နိုင်တော့ဘူးချေကိုကဲပါအိုးနဲ့အစောရှိပြည်လေကဲကိုကိုစိတ်ကလေးရှော့ထားလိုက်ငါရှော့လာပြီဟဲ့ရှော့လာပါတော့ရှော့လာချေဟုတ်လားပြေပေါ့ချေချေဟိုလေကျူရသီးနုကျော်လေးကိုရအမနာပါနဲ့ကျော်လေးဆာလေးခေဝါရောက်နေပြီသမောက်ချင်လို့ချင်သမောက်ချင်ခေဝါဟမ်အော်သူခေဝါရောက်တာသိမောက်ချင်လို့ဟာပဲပတ်နေတော့မှာလားဟမ်ဘာဖြစ်လို့လဲကေကေကျမတော့တိုက်ဖို့အစီအစဉ်မရှိဘူးလားယမသိဘူးလေကေကေမကြိုက်ဘူးတင်လို့ကိုတစ်ခွက်တည်းဝယ်လာတာကြိုက်တယ်ကျမအစားတတ်ဆိုအကုန်ကြိုက်တယ်မသိလို့ပါကေကေရဲ့အကျင်နေရကြာပြီကြည့်နေရပုတ်ကြည့်ဟမ်ပြောစရာတရားပြောကေကေဟိုကိုကိုပြောချင်တာဟောရင်ဘတ်ထဲမှာအများကြီးပဲကွာပြောချင်တယ်ပြောပြောနားထောင်မယ်နားထောင်မယ်ကလေးတို့ရဲ့အာငူချင်းညတို့ရဲ့အာကောင်းရင်ငါတို့ရဲ့အာဟောက်ရရေးပြင်းတီကြီးဆိုတဲ့ဒီကောင်ရဲ့အာ
哎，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 
Kiki mahu apa ini? Wah, tawar ini gudang ni, oh. Tahu ni? Iya ni. Oh, kita tahu jenis tu. Asal je je lesi deh, nak Kiki. Go. Mulak apa yang baru jangan? Kuning kuning leter biji. Moya le amu liu. Kusi senja kusi. Chang jeje ma, beli dek belum wenu. Kar si wenu. Pinch neng wuri alam wuri cisala. Nau hidu segila. Oh. Walu, chang jeje ding wuri sekarang apa pion ada no? Oh, moye. Kuat keran su mu cipa. Tapi me. Letu ini bawa ni kuat cai. Hmm? Apa jore? Ode. Kuat ode. Tu nak kute ubi malam ni naik. Tapi ini bulat rumi je na. Tapi ini dua yang mula kue mula kue. Oh, kue dua sekarang ni berapa lupa tu? Ay, lupa tu ada. Oh, mula berapa lupa ni berapa bapa? Oh, kuat le. Oh, seni le dah hidup makan ni mula berapa bapa mula ye. Kuat le. Oh, tain ni, chan ni, kan ni. Kau betul macam dah hidup sabi tu, sesi sini. อะไรจะอะไรวะตัวอีพีน่ะตีละอะไรมาวะบ้างแม่ผมเหรอฮ่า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 
ตุ้ยจ้าเสียบ่อปูยี่เมียบ่อกูมาอยู่เยเมียบ่อกูอีกูโซแล้วกูอม้าโซแล้วมาก็บาแล้วกูบ่อ๋อบ่ดีอ่ะอกูนี่หัวอม้ายี่เยเฮ้บ่าอม้ายี่เนี่ยอม้ายบ่งอตะจี้เดียวทีนี่บ่เมียบ่บ่กิซะกูก็ๆๆดีอ่ะอกูลีเนี่ยหัวอม้าลีโลเยเฮ้อลุขอจนเราเลยทําไมไม่ซ่าล่ะจ้ะลูกเราทําไมโมนี่ปนาจ๋าบ่เปีย ไม่ต้องซ่าล่ะโอเคต้องซ่าดีมาซ่าต้องมาดิป้าเนี่ยต้องมาล่ะมีเนี่ยกว่าดีป้าเนี่ยตะกุโลอกอยู่อยู่อยู่ไปสิล่ะเนี่ยอ๋อมีกว่าโอเคคุยให้ป้าป้าดีหน้านี่เมียตั้วบ่วยเลยลุ้นแหละเนี่ยบ่วยตั้วเปียถอดไปได้ป้าเนี่ยก็จะลุ้นเสียไปเลยซะมาลุกป่ะลุกป่ะทําไมไม่ซ่าล่ะจ้ะลูกเนี่ยไปเลยป่ะกูอีบ้าอีบ้าไม่มาล่ะชั่วอยู่แล้วไม่สิกว่าเดี๋ยวไม่ได้วันละ100เยอะวันละ100วันละ100ป่ะ 900遍，900遍，没有俺这趟来，这趟不也没不得呀？没得，900遍。900遍，没事了，当啥了？不老老900遍，俺来嘛的。当啥？俺来也没包括，没被冤枉，都讲不清。妈的，老包，妈的。哦，对了嘛，老少你们，你那是干啥？不要背了啥嘛？该要有多少年？我有多少年？我操，那我们还有包啊！哦，不耶，背了啥嘛？你那嘛，他那老少年的，哪里的？他我有多少年？你我有多少年？别嘛，那多。妈的，谁的垃圾的？该谁的？搞的呀？该谁的？该谁的？我们这，弄到九百万了，都啦，不算那边的。 我再考试一下哦。嗯，都弄的吧，那他们讲弄的。哎呀，你在哪去了？对呀，都弄回去了的。阿苗，阿苗，阿姑娘出来把刀杀了，你到哪了？把刀杀嘛嘞？哦，哇塞，俺也太厉害了，木啊。阿木嘞，嘿嘿，哥哥是来打侬。牛牛在，那我走到这个寺庙门，他来打，他来打。牛牛，我讲，要不讲也没讲，要不讲，我表妹老开呢。 哥，都家家都一山的，表都选了。哎呀，不能不能，啊，老王没去的哦，俺表都都老，俺老都来没弄来，所以帮俺没弄。你这个大大年纪的，哥，他说面弄了啥事了？家呢？他原来都没要的，哥他原来都没要。呀，他慢点要，今年都上得比较。哎，表也有，俺爸来说都要表。嗯，我爸表嘛，都有。 阿爸爸，你嘛是阿公偷家一个，阿妈就一两。哎呀，哎，你别乱，放下小刀，哪里没地方？要不嘞？弟弟啥？一时刚一年生下来，家里拖下来。哥哥，一时生那么没样哦，自己啥，爹爹妈妈给啥人好？阿妈家啥，一顿米当收入，几拖来呀？
Nhân nấu hết chế điều, rồi đến đó mày kinh sợ. Hả? Nhân nấu tất tật luôn, giờ chăm nhà mày biểu ý phi tao mày kinh sợ. Bả? Cố cố nè nhân nấu tất tật luôn với quả đó mày kinh sợ. Hả? Hơi lừa mày luôn này, ít gì mày lừa ảo lý, ít gì lừa lừa mày ảo lý. Xin chào xin chào mày, cố chơi chơi xin chào. Ồ, mình là xin chào, mình là xin chào, mình luôn xin chào. ยาตัวยาตัวยาอีเซซินาลูบิโอมาฮะซินาเนี่ยโตยมาซินาเนี่ยหรอดีอยู่อีแลหนองจินซัวเนี่ยนูเนี่ยกูกูแลลุลละละฉิกขวยอ่ะดีโหลแล้วโหเอี้ยมีบ้าอย่าเปียวเลยโมอินเอาชาปิเมปากก้าวน่ะบ่มูเยญญญยกจ้าอยู่เลยอะมายกจ้าเนี่ยผัดเต็มมา พี่ว่าอะไรเนี่ยซ่าบ่ได้เปียวหนังเลยบ่ได้เปียวหนังหมูหมูอ่ะยกจ้าอยู่กูอยู่มาอ่ะเออกูเนี่ยหมูเนี่ยมีเมียนี่จะด่าบ่กูจะมุเสร็จอยู่แล้วเนี่ยบ่ว่าเนี่ยซ่าหรอมานี่อะไรตัวไอ้เปียวมันน่ะกูอ่ะพี่อ่ะพี่เนี่ยเมียเปียวเลยหมูอินเอาพี่เนี่ยอมวยได้แค่ปิ้งมาเออรู้สึกว่าเขาจะกูมาอยู่ตัวไรจ้ะตัวมันตีกันอมวยได้แค่ปิ้งมาฮะล่ะสุกก็แล้วก็วันนั้นไปกว่านี่นายไม่กล้าก้าวหนีบีกว่าฮ่าฮ
ကိုနော်ဟင်ဟုတ်ပြောပြောအလကားစားမှာမဟုတ်ရဲ့ကဲဟုတ်ဟုတ်ငါအတူတူလဲလာမရှိတဲ့ကောင်းတယ်ဟင်းကိုကလည်းနေကင်းဘလို့ကောင်းကင်မှာလာရှိမှာလဲလို့အိုးမို့လို့သကားပြောတော့ပါကွာတင်စားပြီးပြောတော့နားတော့မအောင်ဆုံးအောင်ထားမယ်ထားမယ်လာမရှိတဲ့ကောင်းကင်လိုင်းမရှိတဲ့ပင်လေကြာမရှိတဲ့ရေလိုပဲကိုဘွားမှာဘူးမရှိတော့ဖြစ်ပါဘူးအော်ဘာလဲစကားရေးတက်တာမသိလားပြတော်လာပဲဘောကြတယ်ဟုတ်တော့ဒီကမှတော့ဘောကလည်းကျုပ်ကပဲဒီဟောင်းဟာလို့ပြောဟဲ့ဟာလာအေးအေးအခုချင်းငါလာမယ်ငါလာမယ်ဒါပဲဒါပဲကိုယ်ဟိုကိုယ်နောက်ကိစ္စခဏထားလဲဒီမှာအရေးကြီးပြဿနာပေါ်လာလို့ရဲ့ဟောဘာဖြစ်လို့လဲကျောက်ကပိုက်ဆုံးပြီလားဟဲ့ဟောပြောပြတယ်ဘောဘောဘောဟုတ်တယ်တော့ကောနော်တူမလေးကိစ္စပါပြဿနာဖြစ်နေလို့တဲ့။ဟုတ်အေးတူမလေးကြောက်သွားလို့တဲ့။ဟာ?ကြောက်သွားပြီ။နောက်မှလာကိစ္စဆက်ပြောတော့နော်။ဟုတ်ပြီ။အဲ့ဒါကြာ။ကြာကြာကြာ။ကို?ဒီလေးစီကအမွေတွေရပြီလို့ရှင်။ကိုဘာစီးပွားရေးလုပ်မလဲ?ချစ်ချစ်။တခုခုတော့လုပ်မှာပေါ့ချစ်ချစ်ရတယ်။ခုခု။တခုပဲပဲလား။ဟုတ်ချစ်ချစ်ရတယ်။တခုချင်းတခုချင်းချစ်ချစ်ကလေးကိုကွာလက်သွားမှာတခုချင်းလောက်မှာအာသဘောပါပြီအိုးသူချစ်ကမိကိုသဘောပေါက်လို့လားမဟုတ်နေတာပေါ့မပူနဲ့သူကလေချစ်ချစ်အတွက်နောက်ရင်းလုံးဝမပူနဲ့ကွာဘူးလားသူကလေစောက်တယ်လေစောက်တယ်ဖတ်ထားတာဟုတ်တယ်အတွေ့အကြုံလေးအများကြီးရှိတယ်ချစ်ချစ်ဟုတ်လားအမလေးပြောလိုက်တာတော့တကယ်လို့ကိုကိုရအကွာရမှာမနော်ဥပဘောချီကိုလေးပါစီဝါကြီးအမြင်နေရှိလေပါစီဝါကြီးလွတ်တက်တာလေဟိုချီဝါကြီးမာမမလုပ်တာမချီဆိုတော့မမမပုံနေဆိုမပုံနေလေရှေကိုဒီအောင်လို့ရှေဟိုလေဟိုလေကိုကစောင်းနေအများကြီးဖတ်ထားတာလေအုံးတော့ထဲပါလေတခုတခုစီထားတာချစ်အော်စအုပ်တွေဖက်ပြီးတော့စီထားတာစီထားတာဒီလေဟိုချစ်လို့တီးထားပဲကွာချစ်ချစ်လို့တီးထားပဲကိုကလေဟိုမိမိဘအိမ်မှာကပ်ပြီးတော့စားတယ်ကကိုကတော့တို့အကူရတော့မှာပဲနော်ယူလိုက်ပါမယ်ယူလိုက်ပါမယ်အေးဖုန်းလဲဖုန်းလဲဖုန်းလာလေဟယ်လိုဘာအေးအေးဟာချစ်လေးဟာချစ်လေးဒါအမွေရရင်ဘာလို့လုပ်ဘူးဟောလေအမွေဖြစ်မရသေးဘူးဘာလို့ပြောနေမှန်းလည်းမသိဘူးဒီဟာကဇောက်ကိုယူမှာဖေဖေမေမေကအမွေပေးမှာလို့လေလို့ဟောဇောက်မွေရဖို့တွေ့ဇောက်ကိုယူအောင်လို့ဟုတ်ပါဟုတ်တာပေါ့ဒါမှတပည့်မေမေတို့ကအမွေပေးချင်တာလေအိမ်တော်ပြုမှအမွေပေးမှာဆိုတော့ဒီဟာစအောင်ရှင်ဟာတပည့်မေမေဆန္ဒပြေဝမှာပေါ့လို့ဟုတ်ပြီလားဟောကောင်းလိုက်တဲ့စိတ်ကူးကွာဟာကောင်းလေလေစအောင်အခုလိုပဲအလှပဲထိုင်ကြည့်နေချင်တာ
ไอ้ลูกเราไปทายจีนี่รอเลยสายยามไอ้มวยเดียวไม่ย่ารอพี่ว่าลูกจีนี่อะไรใส่ชั้นหนามาบอกกูดิไอ้รอเนาะสายเลยไอ้มวยย่าเอาลูกจีนี่เลยใส่ชั้นหนาเราก็ว่าไอ้นี่น่ะขันจ้าเลยนะตึ๊กโตละตัวเราบอกว่าถ้าเราเที่ยวนี่บริสุทธิ์ใส่ไปสายนี่ไอ้มวยเดียวลูกสิสปาจีเพื่อนไปเลยไม่กับแฟชั่นจะใส่ไหนตึ๊กจ้ากูขันท้าอะไรมาก็ไล่เด็กใส่กูว่า ไอ้เราเกาเนี่ยใส่กูจะฆ่ามาไม่จ้าบุตรน่าสูรุษีไม่เคลียร์เลยน่าเลยใจดีสุดกูรู้สึกว่ารับยิ่งกูเลยวุ้นมวยเดียวเราเกาเลยเนี่ยกูรู้หน่อยยิ่งใส่เอียบิกูเลยบ้าเลยเบี้ยวหนาเลยไม่รู้ซาพ่อแม่สปาเลยซาอยากเทรดตีแต่วอร์ดิโอวอร์ดิโอที่ฮัชอามาเลยที่ฮัไอ้น้าอุ้งซีพี่มาแบบนั้นไอ้น้าดาวน์ที่ฮัทำมาไม่พูดอะไรเขาเดา ที่ฮะใช่ไหมสิว่ากางเงาใช่ที่ฮะมอลุชินเนี่ยมอบีเล่จิโรยาซาลิติจ้าลาเนี่ยบีนี่ถ่ายเนี่ยมาก็ไม่ก็ไม่อ๋อพี่ลุชินนี่ที่ฮะด้วยเอ็มอ่ะจะตาสีแดงนี่เลยเบ้าเนี่ยพี่เราเป็นคนดอกจีเลยพี่เราฮัลโหลฮะไอ้เจ้าบุญโคะโคะเทเดมาสิฮัลโหล ฮัลโหลอ้าวพี่สาวหนูจิ้มชีดอ๋อเอ๊ะลาวิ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 
ลูรีตุ้ยพาเทมเลยฮะสามยาลุงอันนี้เส้นที่ต้องย่องดีลูตุ้ยมาบ่เข้าดีเลยอะกูเลยที่สามยาลุงอันนี้นะเว้ยเลยโอ้โหบุลีกูเบื่อไอ้ลุงไม่บุลีกูว่าสามยาลุงเกียร์อันนี้ละไอ้ลุงเทนซ้อมมาสู้ลูกูว่าสามยาลุงกูมาซ้อมเนี่ยกูมาลุงอันมาเลยที่สามยาลุงอันนี้ละเลยกูว่าเลยจังหวะที่นั่งลงเลยชกดีกูตัวบีกว่าไม่รู้ชื่อพี่มาผมไม่ติดหรอกไม่รู้ว่าไม่ชื่อแน่หรอกพี่มีด่าตาพี่เอมี่กูจีเอออยู่พี่เองมวยได้ย่างกูจีบาลุฮ่าอันตรายอยู่เว้ยอันตรายอยู่เว้ยสิ้นซาทาพี่ดาตะคูปีตะคูกูจะไต่ลงมาโหได้แม้ตะคาเลยก็ลงไม่อยากเนาะกูจีซ่าแล้วตายอยู่เลยอ๋อเฮ้ยดีโลเลกิกิอ่ะกิกิอ่ะอซาตอกยันใจเลยเอ้ยด้วยกิกิด้วยสะโพซองนี้ตีดะตะคูลงมั้ยพี่รู้สิกิกิโยคะဖြစ်လာလို့ရှိရင်တောက်ဖို့အတွက်တိုင်းရင်စေဖို့မယ်ကောင်းလိုက်တော့ကောကိကိကတွေးလို့စားရီစားရဲဆိုလို့ရှိရင်တွေးကြစေဖို့မယ်အဲ့ဒီတွေးကြစေကိုကိကိကိုအရင်တိုင်းမယ်ကိကိပျောက်သွားရဲဆိုလို့ရှိရင်ဈေးခွက်ထဲကိုဖြန့်ပြီးသားပဲဟုတ်ကောကြီးဖို့ရဲစေရကိတောက်လိုက်လို့ကိတခုခုဖြစ်သွားရင်ရောဒါဆိုရှင်းနေတာပဲကိကိကအများပြည်သူတောက်တော့ရမသိမဖြန့်တော့ဘူးဗောကောင်းလိုက်တော့ကိုကြီးဟေးစမ်းစရာရှာလို့ရီးစားနဲ့မှစားရတယ်နော်ချစ်လို့စားတာကိကိမချစ်လို့စားတာတော့ပါအော်ကိုကြီးကိုကြီးဘောင်းမီလေးရဟာလေးကျွေးစမ်းပါဟမ်ဟာပါပိပိကိလေးပိကိအော်ဘောင်းမီအကြရမှာပိကိလေးပိကိလေးပိကိထဲထားမိသွားလို့မိသွားလို့အစာကြေးစေးလဲထည့်ထားကြည့်ရလေကိကိတို့ကူကအမြဲတမ်းစောက်ထားတာမှာအစာကြေးစေးရပိကိပါဇက်နဲ့အစာနဲ့အမြဲတမ်းမပြတ်စားကျင်တဲ့ကိကိတို့ဟိုကင်မောင်းဖုန်းလာနေတယ်ဟမ်ပြရလေဟယ်လိုပါကိုလာခဲ့မယ်ပကိကိပကိလေးစားတော့လေကိကိအော်ကိကိပကိလေးစားတော့လေအော်ချုပ်ခါပါပဲပြေးလိုက်လေပြရပြရပထမအေးစစ်စစ်မတွေ့ရဘူးအစမ်းနဲ့အစာလည်းပြောင်းပြန်ငါကူတောင်းခိုင်းထားတယ်ဒါပဲဒါပဲအခုခြေတော့ဆိုရင်တီတီတို့ရင်းတို့အိမ်ကထွက်ပြေးသွားပြီဆိုရောက်ရက်ခက်နေတာပြီတိလားထားနေပြီလို့တကွရှိရလားအပြူကြီးရေလေထူပူပြီးတော့ရေစကန်သွားပြီးတော့လူပြောက်ဖွင့်တာလေလို့ကိုအဲ့ဒါတို့ဘယ်တော့မှမလုပ်စိတ်ချ။ဘာဖြစ်လို့လဲဆိုတော့ဖိုးဖိုးနဲ့ဖွားဖွားနဲ့ကမှန်သွားရင်တို့သွားနေတဲ့အချိန်မှာမျက်နှာတာတစ်ခုဖြစ်ရင်တို့အမွေမပေးတော့ဘူးရဲ့။အားကြောင့်ဖိုးဖိုးနဲ့ဖွားဖွားပြန်မလာရင်တို့မတွေ့တွေ့အောင်ရှာလိုက်။အဲ့ဒါကိုပြီးရဲ့ချက်မှန်သွားတော့ပေါ့။အဲ့ဒါကြောင့်ကိုကိုချစ်ရတာ။အဲ့ဒါကြောင့်ကိုဖီဇော်လေးချစ်ရတာ။ဟုတ်ပါလေ။ရှောင်းသွားပြီ။ကိုကိုမျက်နှာဘာဆက်လုပ်ကြမလဲ။မင်းတို့ဘာလုပ်ချင်လဲ။ဟင်းတီတီတို့ရောက်ရက်ခတ်နေတဲ့အချိန်မှာကျွန်တော်တို့ရှောက်လိုက်ကြမယ်ဒီโอเคဗျာ
ตายตายตายมาโอเคมาโอเคมาโอเคกระนั้นโล่งมาสบเยอะเสียงยาววะพี่โอเคโล่งเองอ่ะทับเยอะตัวพี่ดิมาป้องอะไรท่าแกเลยพาลูกจ้ามาเลยล่ะเจ้าพาลูกมาเลยช้ามาบ่ตีๆชัดๆซิๆๆกูไล่ช้ามาโอเคโอเคนี่เตะพาลูกมาเลยพาลูกมาเลยเฮ้มีแต่พาลูกมาเลยเฮ้มีแต่พาลูกมาเลยเฮ้ช้าเลยช้าเลยอ่ะช้าเลยอ่ะโอเคนี่จีรอดิเอามาไว้ป้องเนี่ยไอ้เลยช้าเนี่ยพาลูกเฮ้โอ้บ่าวมาว่ะเลย เต้นลงสาวเลยเนี่ยใช่ไหมล่ะสาวไปเลยนี่จะมาวะนี่จะมาวะเฮ้มาเลยมีแต่เต้นใช่ไหมงาพี่ว่าอะคู่เนี่ยนุชจะตัดประตูกลางสิจันเลยประตูเจ้าเลยประตูเจ้าชิดเลยพี่ว่าเจ้ามาสุนะแม่โมอาจีจงเลยแม่โมมาตาเวชิจงหรือเป็นสัวมาเป็น ไรอะมันซุ้มเองอ๋อนี่รู้ว่าเอาเลยวายมีอัฟกานิสถานปูนี่จ้าเลยปะฮะล่ะมาเข้ามามาหมวยมาหมูอัฟกานิสถานปูเราเข้าปูเนี่ยนุชอยากไปสุดจะเปลี่ยวเลยมีแต่ นี่น้องอ้าลงอ่ะไว้เลยนิ้วโทรนี่จ้าเฮ้ยล่ะมะม่วงอ่ะเลยสุไลปูไลส่งมาไล่ลงเนาะว่าเลยนายนี่มีเส้นนี่มีทวดเยอะตัวหนาเนี่ยมาโอ้ไม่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 สุไลปูจะงอปัสสาวะคุณแม่หมดเลยนี่น้องปัสสาวะเดี๋ยวไว้สุไลอ้าวเทียบเยอะจังเลยอ๋อนี่น้องสุจินน้องสุดาบ้ามั้งด่าโอ้แม่หมวยจีเซ็งไงไล่ส่งมาไหมสุดาวินเนี่ยวุฒิยาเช็คเนี่ยไปสุไปอ่ะเอาไหมเอาไหมไหมนี่น้องเดี๋ยวเรียนทำใจนะนี่น้องเลยเอ
တို့ကတော့ပြောသွားပြီတို့အငယ်ဆုံးဆိုတော့တို့အငယ်ဆုံးပေါ့ဩဩအေးအေးအေးเนาะအပြစ်ကိုကြတော့လေဝဲဘုံခွဲချမ်းလေးလုံနေချတယ်เนาะဒီမှာမျက်နှုတ်ထွက်သွားတာအားလုံးရဲ့ပါဇက်ကြအားလုံးဝိုင်းစလို့ထွက်သွားတာအားလုံးမှာပြစ်ရှိတယ်ဘာမို့အများဆုံးအတူတူပဲငါပြောတယ်အားလုံးအတူတူပဲငါပြောလိုက်啊，那是谁？天不亮了。哎，妈妈，这都把我丢你了，啥的？啊，丢了什么的？哎，他说没丢，没丢。他娘，他娘，眼熟，那什么丢啊？啥说？他娘，这眼熟。没得，俺今天我丢你，俺老丢你，俺丢你了。啊，不丢了什么嘞？妈妈，俺娘走哩。给，哪里你了？对吗？今天俺来接你，俺老今天俺来必须得查呗。怎么你了？呸！你没得事，呸！嘿，你没在家了，哪路？哪人家在老皮庄了？中。我呗，哎，给啥子路去的呗？呸！我啥？第二天路嘞，啥子过来闹皮庄？喂，你刚来么啦？没没有，我来么啦？哎，你都跑哪皮呢？嗯，姑娘，某某啊，这车在么叫我们？你来台帮路过来，没得电话，叫啥？啊，咋子了，宝贝？啊，哎，干啥哩？嗯，干干啥叫哩，宝贝？把片面的，碰来你么搞呢？碰来啊，搞呢，撸你么搞呢？面对面的把片来来么的？宝贝，好哩，你给把爸妈表姐们辛苦呗，宝贝，那表姐们辛苦，表姐让侬忙的话，手里都等着表来，等来等。我懂了。哎 ，OK， 宝贝。怎么样？多多多，喏，你看，你来这个公公，不都我妈出来没没呢？阿龙叫了呀，我是比较困难了，好不啦？困不？啊，好干的，是困的啊，我怎么了？你弄把屁的家了？把屁了，妹妹。把妈妈屁，俺那在这公叫了钱嘛，掉掉把路路也变的家了，中。哦哦，飞飞飞，要没有嘞，我要养着嘞。哦，这米粒粒要乱的嘛，是了嘞。这米粒粒，等第二切，这米粒粒飞了哇，飞！好快飞！也好比，这米粒等阿龙家比比，那米嘛嘞，面糯没嘛嘞？面糯嘞，面糯嘞，哦，面糯嘞，面糯嘞，阿飞。嘿嘿嘿嘿嘿，面都没洗好呗？面都没洗好，乌的。好的，贝贝，没洗干嘛嘞？我上午下楼没注意到吧，贝贝耶？对家嘞，贝贝，面都没洗干，对家嘞。我妈妈呢，买啥子糕都没炒干呢，对啦。贝贝，我面都完了，谁给你很紧了什么？哎，完了，太多了啊，贝贝耶。哎，你那把烤鸭嘞，表子？烤鸭嘞，贝贝，阿老好的今天在哪里？到对，对吗？妈，你有对俺们想呢？我对了啊，侬恁都背下去的，我只顾妈妈背不。我将来呢，应该跟侬忙下边，大伟。妹
เฮ้เฮดิกิซาโดโนชิวาเลยเฮตะเปียอ่ะมีปอนเนาะตะมีรัวแลเลยตะมีรัวมาจินเนี่ยตูมาลิปอตะมีรัวมาตูมาเตียวซออเมอดอเตียวเลยเนี่ยมันไม่กล้าตูบอกเนาะเลยมะมุยเลยตูบอกเปียอันเนี่ยอะไรชิ่ญาปงชาบาเลยมาจินเฮ้ยโอ้ชาบาดิล่ะฮะตะลุบอกเนี่ยซะงารู้เปียตู่ตันเนี่ยป้องชาเนี่ยเนาะลงว่าเอดิเกกวยเอดิเกไม่ชิดากวยตะเกโอ้เมนูเมนูเผ่าตาโอ้บลูลงจ่อมเลยเฮ้ช้ามาบ่อเปียเปียอะไรดิช้าเลยซอช้ามาบ่อช
idea? Ngasin mu sin na. Mamu a kaung ta ji le, mamu in lo sin sa ma. La bi ni lo ta khu ji di kaung le ji be no. De ma, ai lo ji so pyo lai me. A long ji sin ngai le, a paw sin na. Da be. เนี่ยหลอเลยปัญญาไปมั้ยซะหอบป่ะโหเนี่ยกูเอี้ยถั่วตีล่ะซะอึ้งมั้ยไล่มาไล่มาโนๆๆๆเฉยตาก็ไอ้กูเปลี่ยนมาบ่ฮะนี่ก็ไอ้เปลี่ยนดอนี่เนี่ยปะเป็นดูบ่อ๋อถ้าเลยเนี่ยกูเองกูบ่เนี่ยพัวเนี่ยเมนูไปคั้นต้นอักแค่เลยไอ้เปลี่ยนยามรู้สิเองกูเนี่ยพัวคั้นเนี่ยมานี่ได้ยอมมั้ยอืมก้าวออกไล่ล่ะสิเนี่ยถ้าเนี่ยไอ้เปลี่ยนน่ะก็หอบป่ะดอบอยู่อีอ่ะไอ้มาสิเนี่ยลุลุไอ
ไม่ใช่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 ไ
ตุ๊กก็เลยอ่ะเมียอ๋อบอกก็แกมาเผียวมะม่วงอ่ะกูอี้จ๋านะเว้ยยันนี้ล่ะเฮ้ยนี่เราเผียวไม่ได้ดิอะเผียวเราเผียวแล้วเมียน้องไม่ถึงอ่ะไอ้วัดจองก็มันไม่ติดมันไม่ซินซ้อจังหรอกสิญญ์เลยจ้ะอีดาเว้ยตุ๊กเมียรัวเลยดิอี้ดิจูเมียนทาลูกซ้อๆซิยีซาลิเตียวท้าๆอ่ะอะเป็นม้องทาลูกสิเลนเอาไล่ดีไล่ยงมั้ยอ๋อมะซาไอ้ลูกมะซาไอ้ลูกสิ มาซาไอ้หลูสวยเกเกียะเลยไอ้อีดาให้มั้ยเกเกียะจ้วยเนนวานเนี่ยบาเอ๊ะอะกูชีซาตนาเนี่ยบาเกเกียะฉิเจ๋เลยเกเกียะอะหลูไล่ปี้ตาเฮ้ปอมี่ปอมี่เม้มมาเลยเจ้ะหนูชีซาอยู่ชินเลยจ้ะอีกบ่ล่ะอ๋อไอ้หลูจ้วจี้สุรุษินี่ตะมาเลยเป๊ะๆชิเตเฮ้เสียกาหลูนี่นอกกาจอมตะฉินโลชิเดเป๊ะๆหลูไดชูลิ มาม่วงอะไรตุ้มยาหลุดด้วยไม่ใช่อะไรเลยงาเปียวตรงนี้เนี่ยกงกระจูเลชั่นลงมาสรุปสึกโตนะอ้าวมาซาเอ้ยมาม่วงอ่ะได้จีบีสรุปที่เอาตัวไปเลยเป็นลูกสาวสิลูกยังมาเลยมาม่วงมาม่วงอามะอามะนี่ติล่ะโหเลยตะเย็บเบ้ๆไม่มีแม้ติล่ะตุ้มมาเลยกูเลยจีดิบ้าจีไอ้หลุดูบิวนี่สิล่ะลูกไอ้หลุดูบิวนี่ไม่สิรู้สิลูกโหมกซูโหลตะคู่แท้เลยคิดจักล่ะเฮ้ งั้นอยู่ป่ะมุโซโหดทุกคนต้องไปอยู่ป่ะไม่รู้ล่ะเฮ้อ๋อดีอยู่อ่ะย่าล่ะอยู่ไม่อยู่ย่องนี่ไปเลยตะตะสิมันไปได้แล้วไม่ซู้ป่ะวุไอ้สัสห่าล่ะพี่ช็อตเนี่ยรู้ว่าเป๊ะๆชื่อหนูงากะกะสิไปตาป่ะเฮ้ฮะหนูกะกะงาเฉ็ดแต่มาพุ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 ทาดาสวยมัมโมกะกะกะเนดมาเว้ยเฮ้ฮะเนี่ยก็ว่าเฮ้มาช็อตเนี่ยไม่อยู่เลยพุพุมองเลยซู้พุมองเลยเฮ้ ฮัลโหลอ๋อฮัลโหลจีซูเป็นเนาะกะเลจีซูเว้ยจีซูเว้ยดาเป็นเนาะอะเลยเปียวบ่โอ้มะลีมาเลยเนี่ยโนญ่อเซจ้วมาตุ๋ยเก๋เอ้อเจ๋บ่โหมะลีมาเลยเนี่ยโนญ่อเซจ้วมาตุ๋ยเก๋เอ้อเจ๋บ่โหมะลีมาเลยเนี่ยโนญ่อเซจ้วมาตุ๋ยเก๋เอ้อเจ๋บ่โหมะลีมาเลยเนี่ยโนญ่อเซจ้วมาตุ๋ยเก๋เอ้อเจ๋บ่โหมะลีมาเลยเนี่ยโนญ่อเซจ้วมาตุ๋ยเก๋เอ้อเจ๋บ่โหมะลีมาเลยเนี่ยโนญ่อเซจ
ဲဘော်တော့ကိုဦးဆောင်ပြီးခေါ်သွားမယ်။ရဲဘော်တော့တရင်ထူလို့ရှိရင်ကို့တရင်ပေးပါ။ကိုဆုံးဖြတ်ချက်ချပြီးမှရဲဘော်တော့ဆောက်ရရမယ်။အလုံးနာခံရမယ်။ကိုပြောရကြားတယ်နော်။ကြားတယ်နော်။ဟဲ့ညနှုတ်လည်းပြန်သွားပြီးတော့ခင်မုံလည်းပြန်လိုက်တော့မနော်။ဒီပါဟောကဒီကိုတိုက်စီတိချာငားပြီးလိုက်ပါတဲ့သူ့တငယ်ချင်းကိုတဲ့။ကဲညနှုတ်မှာရောတဲ့။
อ๋อยาบ่ายกูนี่ขึ้นมาเลยเค้าไม่มาขึ้นมาไม่กังไห้ได้ไล่ดอกแห่อะไรบ่นี่บ้าอะด้วยบ่อู้เลยตะสีไล่งาไปมั้ยลูกบอกอ่ะไม่รู้บ่อู้เนี่ยมีเปลี่ยนแล้วเปล่าบ่รู้แล้วกูนี่ขึ้นมาเลยอะไรเสียสิเปลี่ยนทุกอย่าง นี่มาลาเลยลาเลยว้าจูสวยสวยอ่ะกระโดดเดี๋ยวกระโดดเดี๋ยวกระโดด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 ก
ni nak kau ingat betul kan? Cuma lu tak bawa kau ye. Kau mana? Kau yang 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 mana? Kau 会抽你的，他们打中你，你还抽你，不会发愁，走。他丢了嘞，把这直接跟他们把别人喊家了嘛？嘟嘟哥吧，没家管理没。嘿，这半夜嘛，嘟嘟哥不是三不来钱没掏，不都嘛来谁家偷偷把嘟嘟哥嘛来嘛来了没你的？嘟嘟哥吧，怎么样来呀？俺抓着你，不会发愁，就这么抽你就丢了，怎么样来？俺们两个别好两个，把两个事情来我查，俺可奥来你把这上面对了。 哎，我比他们低了。我那里，你最吵的了哈，我那里，把这他们低的了。哈，我，他们我比你，我比你。我比你了。好的。我一说一说一说。我多会吵了，人没气过我呀，他们。你这些人把老钱的都，哎，拿包，拿包，拿包，你要这拿包呢。包那么，你来呢？他们，他们要你来，才来来，就那多少嘛？对呀。我们好多，你把你妈那边给他补去。 Thank you.
ချင်းကောင်းနေတဲ့အချင်းကလာရပါလာတယ်။ဟင်။ဘာဟင်းချက်လဲ။ကြက်သားနဲ့အာလူးနဲ့ချက်လဲ။ဟာကောင်းလို့ရော။ဒါကြောင့်လားသမီးတွေမပါဘူးလား။ဟာသမီးတွေမပါဘူးလေ။မနေ့တည်းကနေဝါစားလာ။ဟုတ်တယ်။ချီပြကော။ဟာလည်းဘာလို့ရှောက်ဖြစ်လဲ။ငါဘာလို့လာမေးနေရလဲ။အော်မင်းထားပါဦး။ဟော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 သူလူတားတဲ့ဒီမှာအရှင်းပြတ်။ဒါမှဖြစ်သင့်ဘူး။လုံးဝမဖြစ်သင့်ဘူးကွာ။အော်။အဲ့လိုပြောကြကြီးဆိုလို့ရှင်လည်းမဖြစ်သင့်ဘူး။ဟာ။ဘာတိုင်းနိုင်မှာလဲ။အဖြစ်ပြီးသွားပြီလေ။လည်းဖြစ်ပြီးသွားပြီလေ။မင်းကလုံးဝမဖြစ်သင့်တာ။ရှင်ကလုံးဝလုံးဝမဖြစ်သင့်တာ။မင်းမဖြစ်သင့်တာ။ရှင်မဖြစ်သင့်တာ။မင်းမဖြစ်သင့်တာ။ရှင်မဖြစ်သင့်တာနော်။မင်းမဖြစ်သင့်တာ။ဟာရှင်မဖြစ်သင့်တာ။မင်းမဖြစ်သင့်တာ။ရှင်လည်းမဖြစ်သင့်ဘူး။ရှင်လည်းလုံးဝလုံးဝမဖြစ်သင့်ဘူး။ဟာဖြစ်ပြီးသွားပြီလေ။ဘာတိုင်းနိုင်မှာလဲ။အော်ကျမလည်းဖြစ်ပြီးသွားပြီ။ဘယ်လိုလုပ်လို့ရမလဲ။မင်းကလုံးဝမဖြစ်သင့်တာကွာ။ရှင်ကလုံးဝမဖြစ်သင့်တာ။မင်းမဖြစ်သင့်တာကွာ။ဘာလို့ဖြစ်နေကြတာလဲ။ရှင်ဖြစ်နေတာလည်းမတွေ့ဘူးလား။哦ရင်းဖြစ်တာတော့သိတာပေါ့ဘာတွေဖြစ်နေကြတာလဲလို့စေတနာနဲ့မေးတာဒီမှာအမိုက်စမ်းလာကြည့်တာပါဗျာအေးဘာစမ်းသူနဲ့ကျွန်တော်နဲ့တပီးစားဖြစ်ကြတယ်သူကျွန်တော်ကိုအဖြစ်ပေးပြီးကမှရောက်တန်းနောက်ကိုနှစ်ခါလိုက်ပြေးမှုတယ်တဲ့အဲ့ဒါဖြစ်တယ်လားအာဖြစ်တယ်အာအဲ့ဒါမဖြစ်တယ်ဘူးဖြစ်တယ်ဘူးရှင်မသိပြန်တော့ဝင်ပြောမိနဲ့ရောက်တန်းနောက်လေးနှစ်ခါလိုက်ပြေးဘူးလားဘာဖြစ်သွားအမှတ်လို့လဲအသားပဲ့ပါသွားတာလည်းမဟုတ်ဘူးဩအေးဟုတ်တယ်ဟုတ်တယ်အဲ့ဒါလည်းဟုတ်တာပဲနော်မောင်လေးโอ้อามังเงเนดีญาติมาเถอะเฉยนี่ดิอายก้าวเลยฮะอามัยเป็นซึมมาจริงมั้ยเนี่ยตู่จ้าเราคุ้มมาเปล่าเด้มุซูบ่เด้คลีเตี่ยวตองชื่อเด้อะหล่าผิดติมาฮ่าดอเราเบ้ผิดติมาเด้ผิดติมัวถ่ายาโลโลว่าบ่ผิดติมุมัยโลว่าบ่ผิดติมุเปียบ่ได้มั้ยมาเสยวาบิบ่เสยกันอ่ะคลีเตี่ยวมวยแกผิดพี่ซ้อแล้วมาเราบ่ได้ไหนมาเลยอ้าဟုတ်တော့ဟုတ်တယ်ဟုတ်တာပဲဟုတ်မိုင်းမိုင်းစမ်းကြည့်လေဟို तू อ่ะခလေးတယောက်ပါလာတယ်ဟုတ်ကျမอ่ะယောက်ျားနှစ်ယောက်ပါမလာဘူးလေအော်ဟာတီတီတီဟိုမိုင်းစိဒနာနဲ့စဉ်းစားပြီမယ်နော်ဟုတ်ဒီလိုဖြစ်နေတယ်ယောက်ျားနှစ်ယောက်မပါလာဘူး तू ခလေးတယောက်ရှိဟုတ်ဟလားပါလာတယ်ပေါ့ဟုတ်ဟုတ်မညီမညဖြစ်နေတယ်အဲ့တော့ဟိုညီမညသွားအောင်လို့ဒီခါညီမလေးကလည်းယောက်ျားတယောက်ခေါ်လာခဲ့ဟုတ်ကဲ့လေမလားမိုင်းပြည့်တဲ့စေတနာနဲ့ကောင်းပြီနဲ့တွေ့ကြောင်းတယောက်တယောက်နော်မိုင်းတယောက်ခေါ်လာခဲ့ဒီမြောက်ပါဟုတ်ဟုတ်စင်ပြေမလားဟုတ်ကဲ့စင်ပြေမိုင်းအာဘာဖြစ်မှလဲဗျာဘာဖြစ်မှလဲဗျာမိုင်းရတယ်ဗျာဖြစ်ဘူးလားအမိုင်းပြောင်းအောင်ကျွန်တော်ပို့ဆောင်းပါဦးဗျာဟာဘူးတော့နေရာမှာခက်နေတယ်မခက်နေတယ်မာစေတနာနဲ့အုံတော့စားပြီးတော့နော်စေတနာနဲ့ပြောပြီးတော့ခါနေရလေရောက်ရောက်ခက်နေရတယ်ဘာခက်နေ ਉ မိုင်းခက်နေ ਉ နေပါမေးအာမင်းလူပါသွားလားရှင်လူပါวะလေမင်းလူပါวะล่ะရှင်လူပါวะเนาะလူပါวะတော့မင်းဘာလုပ်ချင်လဲกว่าเอ๊ะဘာလုပ်ချင်လဲဆိုအာအော်မင်းတော့ရိုင်းနေမင်းတော့ရိုင်းနေပြန်မင်းမညံ့မင်းမညံ့မင်းမညံ့ပြန်မင်းဝါရှင်ကျက်တယ်ရောညံ့ပြန်ညံ့ပြန်ညံ့ပြန်ပြန်အကိုရွေးချက်ကလေစပါအမိုက်စာကြီးတစ်ခုဖွင့်အဲ့မှာမိတ်ကပ်ပညာရှင်နေဖရက်ရှင်းဒီဇိုင်းနာတွေငွေချောက်ပါခွန်ဖွင့်ပါဟဲ့ဟိုအားဆိုလို့ရှိရင်ဆိုင်ရလည်းအကြီးလူရလည်းအများကြီးလာတာဟာဗောပတ်စံလည်းအများကြီးရောဟာဗောချွာတယ်ဒါပေမဲ့ဟိုညီမပြောသလိုမဟုတ်သေးဘူးကွာအဲ့အမိုက်စာစပါးကြီးကလေဘသူ့အတွက်မှမဟုတ်တယောက်တည်းတည်းဟဲ့အားဆိုလို့ရှိရင်ဝါရီယာဘူးလားဝါရီယာကိုရှာမှာဗောကိုကအိမ်တော်ဦးကြီးလေယောက်ျားကောင်းယောက်ျားမြတ်အိမ်တော်ဦးကြီးတယောက်ဆိုပတ်စံရှေ့ရှာမှာဗောမဟုတ်ဘူးလားအကိုကြီးကအရန်အကိုကြီးနေတာဒါဗောဘလောက်တော့အာကိုကြီးဆရာကောင်းလဲဆိုရင်ညီမလေးလည်းကြည့်ပါလေအခုတော့ပဲကြည့်လေညီမလေးကိုလိုင်းနောက်ရှက်တဲ့ဘဲနေဘွေကိုကိုကဒီလိုလေးပဲလှုပ်လိုက်ရတယ်အတက်သားလေဟဲ့ဟုတ်ပါရဲ့ဘာအောင်အာကိုကြီးလားဟာဘာအောင်အာကိုဟိုင်းနေတာလေညီမလေးကိုအာကိုဟိုင်းနေရမမရဲ့ခုနကလေအာကိုကြီးဆရာကောင်းလို့ပြရတယ်ဒီတော့ကိုစမောက်လေအကြီးအဖွင့်မှာမဟုတ်ဘူးအဲ့စကားမဟုတ်ဘူးအဲ့စကားလေးအောင်လုံးစကားပြောခဲ့တဲ့စကားလေးကိုပြောပြနေတာစားတော့ဖွင့်မယ်လို့ပြောတာမဟုတ်ပါဘူးခုနကကိုကြီးညီမလေးကိုပြတယ်ဟာမဟုတ်ဘူးအဲ့ဒါတွေမဟုတ်ဘူးပြောလိုက်မဟုတ်ဘူးဆိုတော့ပြောလိုက်ငါနောက်ကမှဖောက်ပြန်နေတယ်ဟာမဟုတ်ဘူးမဟုတ်ဘူးအဲ့ဒါတခုမှမဟုတ်ဘူးတွေ့မယ်ဘူးမင်းမင်းဘူးဟာတွေ့မင်းလားတွေ့ဘူးမင်းရဲ့အောင်နေတယ်ကောင်းမှန်းတယ်ကောင်းမလေးဟာမမမိကေမိတယ်မြင်မြင်လာကြမှာဟဲ့ဘာသာတိနေလည်းမသိဘူးမတင်မရောက်ကိုစွန်ကြီးဝိုင်းလောင်းအောင်လားလာလို့ခလာဟဲ့ဘာမတော်တော့လဲဘာတော့မလဲဟာမဟုတ်ဘူးမဟုတ်ဘူးဘာလို့မလုပ်ဘူးလဲAh! Ah! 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 Ah!
နေဆမ်းပါနဲ့ဟေးသူများတလောက်ချစ်တယ်ဒီကနေသူများကိုပြစ်စာပေါ့တော့မခံနိုင်ဘူးငိုပါလဲငိုပါဝဲအဲ့တော့ငိုချင်လဲငိုငိုသိအောင်ငိုတော့ငိုငိုငါမလောက်ချစ်တဲ့ဆန်ဒီတော့သိတယ်မလားလို့ဟာငါရဝတယ်နေရနော်ငါမမလိုက်တယ်လေနေပြောပေးပါလားလို့အော်အဲ့လိုပြောပေးရမှာလားအေးမဆာဘလောက်ချစ်လဲဆိုတာကြီးသိတာပေါ့အရှမ်းသိတဲ့အရှမ်းသိတဲ့မကေမကေရထပ်ရပြောပေးနေတာလေရွတ်ပြောနေတယ်ပဲနော်အဲ့လိုဆိုဆိုဆိုရမလို့လေဒီနော်သူလိုဒီနော်အကုန်လုံးလိုက်ရပေးလိုက်ရတာမိစာနှကောင်းဆုံးနှကောင်းပစာဆုံးပစာပြောလေကိုင်းနေတဲ့ဆိုလို့လည်းငါပေးကိုင်းလိုက်ရသေးတယ်မိစာပြောလေပြောလေစိုးချင်တယ်ဆိုလို့ငါမပြေးပေးဆွဲရလားမိစာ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 ချီဟောနေရကျွန်တော်ဘဝရစချင်ငါလည်းမောနေတိတ်တိတ်မမောနေတာမမောနေတာငါလည်းတော့သူ့ဘာမှကောင်းရတာနဲ့ငါ့ကိုလုပ်ရတယ်ဒီလားမိကေညနေတော့တီဟာဝိုင်းရတယ်ဒါမှနေလက်တာအပြောင်းဆုံးပဲဒီလားဒါတော့ဒီလိုရှိပါလေမဆာရဲ့အော်မမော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 လေလာကြဟေးလာကြစွန်ကြီးဝဲလောက်ကြပဲဆိုတော့လေအာတို့ကလည်းဘာတလဲဝင်ဝဲလိုက်တာပါအမေကနေပြတနာနေရှင်တော့ငါကခေါင်းစစ်လာမတက်နိုင်လေအာမမို့လည်းမထူပါဘူးတရားလုံးလိုက်တယ်များကိုးခွာနေတနာပါလေလဲပါငါတို့လည်းပင်ညောင်နဲ့နစ်အယိုးကိုကိုးကားတာဒါအားလေးနဲ့နာကြတော့နစ်အယိုးကနာအောင်နာတာပြောနစ်တွေလုံးရတာလေနစ်တွေရရတာလေအဲ့လိုဝိုင်းလုံးမှာတော့တရားပဲလောက်စားစီကိုပြန်လာတော့မှာတော့ဟာမဆိုင်ဘုံနေပါနဲ့တော့နားရင်ကြီးတော့ပါမဟုတ်ဒီဟောက်ဘာရဲ့ချက်ထဲမှာလေတက်မပေါင်းတော့ဘယ်ပါလဲနေရာခေလုံးကြီးသွားကောင်းနေတာလေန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 ာရောင်ချောင်းပြအောင်နေတော့လေတက်တက်ဝိုင်းလုံးကြတာအာဟာနော်ကြီးရဓမ္မနေလေသာယူနေသူများလာပြီးအပြစ်တွေတင်မနေနဲ့မှတ်လားကောင်းပါရဲ့ငိုမယ်ငိုမယ်အေးခင်ဗျားတို့ကျွန်တော်အရေးကြီးခေါ်ကြွရတဲ့ဒီကအကြောင်းကျွန်တော်ရဲ့ project တစ်ခုဂွင်တစ်ခုကိုခင်ဗျားတို့ပြောပြချင်ဟမ်ခင်ဗျားတို့အလကားနေထိုင်နေသင်းကိုယာနဲ့ချီပြီးမလို့ချင်ကြဟောဘယ်နဲ့ပြောလိုက်ပါလိနေခန့်နိုင်ရာသိမ့်ရာချီရမယ်ဆိုရင်လေငါတို့ကတော့ဒိုင်မင်းထိုးပြီးယူပလိုက်မယ်ကွာဒိုင်မင်းထိုးပြီးယူမှာကွာနောက်ကျူးပစ်ပြီးတော့ယူအောင်ပါဟုတ်တယ်ငွေသာရမယ်ဆိုရင်ဘယ်လိုပဲရရတို့ကတော့ကြိုက်တယ်လေဒါပဲသူမင်းကတကယ်ပေးမှာလားငါတို့ဥစ္စာတကယ်ပေးမှာဟမ်ဒါပဲအခုတော့မပေးဘူးဖြစ်သွားပြန်ပြီလေနောက်မှဟမ်ကျွန်တော်မှာဂွင်ကြီးရှိကျွန်တော်မှာ project အကြီးရှိဟဲ့မင်းအဲ့ဝင်ကြီးဆိုတော့ဗာလေသိချာဘာဘာပြောလေစီးခွေဟဲ့ဘာမင်းအဲ့ဒါကြဥပဒေတွေပဲစီးစီးတွေကွာပြတ်တော့ဘာကြီးလျှောက်ပြောနေရလဲအခုကဘာပေါ်မှာဘယ်တုံးကမှမပေါ်ဘူးသေးတယ် AIDS ယောဂကြီးကိုချက်ချင်းပြောက်တဲ့စီးအဲ့ခွေကြီးတကယ်ကောင်းပါရဲ့ဆေးဟာဒီတိုင်းကြီးတော့လေအေးကြီးတော့လေဟုတ်လားနော်မင်းအဲ့လိုချက်လူတွေအများကြီးအေးတကဘာလုံးအတိုင်းတန်းနဲ့ကျွန်တော် market ကကြည်တယ်အေးတို့ကပတ်စံမျိုးမျိုးရမှာဟာခင်ဗျားတို့စေသိင်းရင်သိင်းတရားရမယ်ဟာသိင်းတရားရင်သိင်းတစ်ထောင်ရမယ်တစ်ထောင်ရင်တစ်သောင်းရမယ်ဗျာကဲစင်စဟာမိုက်သွားပြီအဲ့ဒီဂွင်ကတော့ပေစာပေါက်မိုက်သွားပြီဟောဟုတ်တယ်မင်းဘက်ကတော့အဲ့ဒီစေပစ္စည်းမှန်တယ်ဆိုရင်လေဟဲ့ငါအိမ်ညောချမ်းနေအကုန်ရောင်းပြီးတော့မင်းထက်မှ share ထည့်လိုက်မယ်ဟာကြိုက်တယ်ဟာဒီမှာမင်းဘက်ကမှန်တယ်ဆိုရင်ငါရောက်ခမနဲ့ချမ်းအိမ်ကိုသူမသိအောင်ရောင်းပြီးတော့မင်းကိုပေးပလိုက်မယ်ဟာအဲ့ဒီဂွင်ကတကယ်တဲ့သားပါသေးတော့ငါဦးလေးကတော့ရန်ချမ်းတာအဲ့သူစီမာရအောင်ယူမယ်။မင်းရဲ့အနေဆုံးသူ့တိုက်ခေရန်တော့ရအောင်ခိုးပေးမယ်ကွာ။အားတော်တယ်။ငွေရမယ်ဆိုရင်လူပဲတက်ရတက်ရတို့တော့လုံရဲတယ်ဟေး။ဟာဘာဘာဘာအဲ့လောက်ကြီးမလုပ်ဘူး။အဲ့ project နဲ့အဲ့ခွင်ကကျွန်တော်မူပါ။အဲ့တော့အေးအေးလေးရေးရေးလေးသွားလို့ရတယ်။အဓိကကကျွန်တော်အချက်ပေးလိုက်တဲ့အချိန်မှာခင်ဗျားတို့ရဲ့အရင်းအီးတွေကိုကျွန်တော်စီလာပြီးပုံပေးဖို့ပြင်းမယ်ရောက်ပြီးရောက်ပြီးဆင်းရမယ်အဲ့ဒါလောက်ပြပါဘာဖြစ်ပြီးလာပြီးလာပြီးတော့ပြင်းတော့ပြင်းနေပါဘာကြီးကွာ Thank you Okay
ngaruh guni dah mah. Ha, ngaruh guni apa ni? Ngaruh biar dia tanya. Air season lah, awam yang tuan ni. Ni cek dia sayang cuy lah. Aku lagi buat cuy. Eh, ni tinggal dia no? Ni ah ni ah, pizza bah, biar ni lebih ni dia. Eh bah, aku lagi pia. Hello. Hello. Ah, dah ni tu tu, eh? Oh, cakap ni mesti tu apa sahaja. Ni kau nak cakap ni tu balam ini tu. Oh, mana ni lepo? Ini yang tu dah kau nak cakap ni. Oh, tu tu kini tu apa kesan ni mah? Boleh kalau sama he, senyala. Amin ni tak boleh senyala lalu ni tu. Nanti kau ni ayah apa kesan ni? Tua ini macam ni, lalu perlu apa ni? Ngaruh tu mesti ni. Ibu ni cakap mana ni? Okay, okay, okay. Oke, ayo dong. Kesalahan lu naik tamai. Kau ni. Dia baru. Si, si. Jom ke mana dengan cik Nua? Inggeris dia awal jauh ke. Jepan dia awal jauh ke. Aku suai lu dah iyal. Ni sama sama mui. Ni ni anu kisah ni bahasa ni udah nak liat. Kau bau. Kau sang kau suai. Tamiu ni tiga sen, ni tiang biar tak. Kau ni jangan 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 Hau deh, oh Dani, ni mana bulu? Ha, malay aku ni terlalu ni ya, ni malay aku yang beti bang. Kau ya beti bang, malay aku yang beti ni aja. Hehehe, nak beli apa? Oh, malay nama yang terakhir. Oh, beti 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 beti. Kau ya beti apa? Aku beti ya, aku beti ya. Oh, tak sini, ni malay ni aku ini deh, aku beti deh, terima. เดี๋ยวก่อนดูเจ๊บอกเลยเดี๋ยวจะจัดจานนะเมียนล้วงเลยชี้ทาร่ะที่กำมาลุ้นด้วยเราหน้าเราเจ็บเลย ไปอีกจ้ะไปอีกจ้ะมามามาไปเลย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 ไปเล
မောင်မီပါဘူးတက်ခါဘိုးရတယ်ဘလူလူလေးကိုတော့လာဘယ်နေဘလူပဲရောက်မေးကြမလို့မပြောဘူးမပြောမမေးပါဘူးတော့လို့ပါချော်ရနော်ဘာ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 ချော်ရတယ်လို့ပြောမတူဘူးချော်တယ်လို့ပြောညီမလေးပြန်လာရမလားညာကမှာပဲဖုန်းဆက်လိုက်ရမလားချက်ပဲချက်ပဲကိုကြီးချက်လိုက်ချက်လိုက်ချက်လိုက်我不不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 不你好不多就跳了咯。哎呦不要啊，没好不麦克。
်နဲ့သူညာဤစားလို့တော့ကောင်းတယ်ဟလားနေဤစားလို့တော့နေရအမလီငါသက်စစ်ခိုင်တာမဟုတ်တော့ငါတော့ငိုချင်တာပြီသူဟုတ်ရဲ့ဒီတော့မဟုတ်ဘူးငိုပါနဲ့မဆိုင်ရောမိသားမငိုပါနဲ့ငိုတဲ့မိသားကိုဆော့ခဲ့ကြမှာညီကကူမောချင်လေတော့လားဘောပါလားနေချမှာငါနားရတော့ပြန်လာမယ်မမောပါသေးလို့လဲလို့သူများကလည်းနေရမလားသူ့အတွက်ဆိုရင်ပပိုင်းအတွက်ဆိုအယောက်ကလေးတယောက်လိုပဲသူကထိုင်ဆိုလို့ရှိရင်သူများကထိုင်မေးတာထိုင်ချလိုက်ရောပေါ့သူကထိုင်ဆိုသူများထားပေးတာဘောထိုင်ဘောပေးပါသူကသူများဟိပီယာဟဲ့ဆိုအေးပေးလိုက်တယ်ဘောပြီးကောင်းပြီးပေါ့ငါညမရဲ့ကောင်းပြီးပေါ့ငါညမရဲ့ဘောပြီးပေါ့ဟဲ့အဲ့တော့ဘူးဘောဘလို့လဲဘလို့လဲပဲခေါ်လို့အလိုလေးမိရောအိတ်တာအလိုမျိုးတော်ပြရမဟဲ့မိတလုံးကဲသွားတော့တော်ပြရမဟဲ့ညပေါ်တော့တော့ဒုက္ခပါလေနားတော့မခံနိုင်မိသားကလည်းအောင်းမရတယ်ဒီမှာကို့တူမလေးလေးမြင်လို့ရဲ့ကိစ္စစိတ်မကောင်းဒီတော့နင်ငါပြောလိုက်ချင်အဲ့လေလာရုပ်ကိစ္စနဲ့ငါစိတ်တည်မြင်နေရတကယ်ပဲအေးအေးဒီမှာဖုန်းတက်ကြတယ်အေးဆက်ကလေးပြလိုက်ရလာပြလိုက်ရလာပြစားကြည့်ရလေစားတာကတော့ငါကြီးကဖုန်းတော့ငိုတော့ကတော့ဖုန်းရလာတယ်ဟယ်လိုပြောပြောပါတော့လေပြောဟေးမိမုံတန်ကြီးဘလို့လေးသားနဲ့ပြောလိုက်တာဟင်ဟေးဟုတ်ကဲ့ပါဖေကတော့ကတော့ကတော့ဖေတမီးကလည်းပြမသိလို့ပါပြမသိလို့ရှိတော့ကို့ဖေကဘလို့ပြောပြမလဲအဲ့လိုလိုပဲပြောမလဲကို့ဖေဆိုတာကို့မိဘကလည်းဒီလိုမိဘဆိုမိဘဆိုတော့ဒေါ်ဝီဒေါ်ဝီဒေါ်ဝီဖေဖေချင်းကိုမှုန်းနေတာပဲတဲ့လားခေါင်းတော့မူးလာတယ်ဒီကငါပြောမှာမဟုတ်ဘူးညီအမေပြောမှာနော်အဲ့ရစပီကာဖွင့်လာဟုတ်ဟုတ်ကဲပြောညီတို့ငါမိလေးကိုတွေ့ပြီလားတွေ့ပြီတွေ့ပြီဘာလို့တယောက်တမျိုးစီပြောနေကြတာလဲတယောက်ချင်းပြောလားမမို့ဟိုဟာလေတွေ့တော့တွေ့ခံနေပြီလို့တော့ထင်တာပဲမေတော်ပြီမဆာပြောစမ်းအော်ဟုတ်ကဲ့မမေဟိုဟိုဒီကိစ္စနဲ့ပတ်သက်ပြီးပြောရမယ်ဆိုရင်ဒီလိုရှိပါတယ်မမေဟိုဇာကြောင့်လဲမမေသိပါတယ်ဟိုဇာလေမိဘစကားကိုတေချာနားထောင်နေသူဆိုတော့ဟိုဒီကိစ္စနဲ့ပတ်သက်ပြီးတော်ပြီကွယ်တော်ပြီတော်ပြီကဲမိကေညီပြောစမ်းရှင်မတွေ့နိုင်ဘူးမမေအရင်တော့စူးစမ်းပန်းကလည်းရှာနေပါတယ်အဲ့လိုရှာနေတဲ့အချိန်မှလေဘလို့အခက်အခဲတွေကြုံရတယ်လဲဆိုတော့လေကဲတော်ပြီမိတဲ့ပြောအမေလေးမမေကျငိုနေရတာလေသမီးနဲ့ခန္ဓာမျိုးဝင်ပြူတိယူကြီးနဲ့ပေါ့ဘူးတော့သမီးမနေနေရတယ်မေဟဲ့ဘာပြူတိပြူတိတော့လည်းဘုရားဘူးလက္ခဏာထွက်ပါတယ်နောက်ကျောင်းဝင်အေးရအောင်အေးနော်ဒီတိုင်းမဖြစ်တော့နော်ငါတို့မနေ့ပြန်ကိုပြန်လာခဲ့တော့မှအဲ့ဒါငါမျိုးရအောင်ရှာထားမတွေ့လို့ကတော့ညီတို့၄ယောက်စလုံးချိန်လုံးသာပဲမှတ်တော့ဒါပဲမကျင်တော့ဘူးကွာလုံးဝမကျင်တော့ဘူးပြင်မယ်ပြင်မယ်ဘယ်လိုမကျင်လဲဘာလို့မကျင်တတ်တာမင်းပြောတော့မဟုတ်ပါဘူးကွာမင်းရဲ့တမျိုးမကျင်တော့ဘူးကြောက်ဘူးလည်းမကျင်တတ်ဘူးလားဟောမင်းပြောတော့လည်းမဟုတ်ပါဘူးကွာမင်းရဲ့ဒါကြီးခင်ဗျားကကြောက်ကိုပြောတာပေါ့လေဟာမင်းတို့ကဒုက္ခပဲမင်းတို့ကတော့ငါတကယ်ချင်းအရင်းကြီးပြီကွာငါဘာကိစ္စစိတ်စိုးရမှာလဲဘာဖြစ်လို့စိတ်တူရမှာလဲအဲ့လိုဘယ်လိုမကျင်တတ်တာလဲငါမကျင်တတ်တဲ့ဟောဟုတ်ကောနေခန့်နိုင်ဆိုတော့ကောကွာအဲ့ဒီကောင်လေးငါသတ်ချင်းနေတာတွေးချင်းနေတာဟွန်းမလိန်တပတ်နဲ့ငါတို့နှစ်ပေါက်တစ်ပေါက်ရိုက်ပြီးတော့ဘက်ကီးရိုက်ပြီးနင်းသွားတဲ့ကောင်ပြင်မယ်နင်းတော့မင်းအညောင်းပြေတာပေါ့ဇက်ကြောလေးတောင်ပြန်သွားလေဒါလည်းဟောတော့ငါ့ကိုလိန်သွားတော့ပြောနေတာဟောလိန်ပါဟာအဲ့ဒီကောင်လည်းငါနဲ့တွေ့လို့ရတော့ကွာစည်ရင်ကိုအပြတ်ရှင်းပြလိုက်အောင်မယ်ဟမ်ဒီမှာဟွန်းစည်ရှင်းရင်လွယ်လွယ်လေးဟွန်းကိုရလေးရဒီကောင်ကတယောက်တည်းလေးရတယောက်ချိန်မွေးရှင်းလို့ရတယ်အခုသွားရှင်းလို့ရတယ်ဒါပြောအခုတော့ခဏနေဦးငါမင်းမမိဘွားတော့မှာမဟုတ်လို့ဘူးဟုတ်တယ်ကွာမင်းငါမင်းမကလေးမွေးပြီလို့ကတော့အဲ့ဒီကောင်အပြတ်ရှင်းမလိုက်ပဲသဘောပေါက်ဟာတွေ့ရသေးတာပေါ့ကွာဟဲ့ဟိုနေမင်းတို့ငါနဲ့အတူပါမယ်နော်အဘူးလား
ਦੀ ਨੇ ਪੱਤੇ ਲੂ ਆਲੋ ਮਾ ਪਿਓ ਨੇ ਪਿਓ ਮਲੀ ਵਾ ਨੇ ਲਵੋ ਪਿਓ ਮਾ ਤੈਨੂੰ ਪਿਓ ਆ ਪਿਓ ਜੀ ਪਿਓ ਪਿਓ ਕੋ ਮਾ ਤਸੀ ਨੇ ਪੱਤੇ ਲਾਈ ਲੂ ਸੂ ਲੈ ਟੁੰ ਲੈ ਪੀ ਵਾ ਲਾਉ ਚਾਹੂ ਲੈ ਮੋਲਾ ਮੇ ਤਾ ਜਾਰਾ ਨਾ ਕਿ ਟੁੰ ਆ ਓ ਮੇ ਮਾ ਪਾ ਦੇ ਨਾ ਮੌਨ ਨਾ ਤਾ ਦੋ ਰਾ ਦੀ ਮੈਂ ਠੱਤੀ ਆ ਰੋ ਸੀ ਦਲਾ ਮੀ ਨੇ ਮੈ ਹੀ ਸੋ ਰੇ ਕਾ ਮੈ ਹੀ ਜੋ ਮੈ ਜੋ ਨੇ ਦੀ ਮੈਂ ਤਖਵਾ ਦੀ ਲੈ ਅਸੇ ਲੈ ਸਾ ਰੇ ਕਾ ਬੂ ਦੀ ਹੋ ਲੈ ਢਾ ਨੇ ਠੋ ਰੇ ਸੇ ਮਿਆ ਪਿਓ ਭਿਆ ਦੀ ਟੌਂ ਯਾਈ ਖੋਏ ਰੇ ਪਿਓ ਮੈਂ ਕਾ ਵੀ ਤੋਦਾ ਮੈਂ ਕਾ ਦੀ ਮੈਂ ਹੈ ਹੋ ਨੀ ਹਾਂ ਐਰੀ ਕਾ ਹੋ ਨੀ ਮਾ ਰੋ ਨੇ ਟੁਇਨ ਲੋ ਆ ਰੋ ਅਪਿਆ ਸੇ ਮੀ ਦਾ ਮੈਂ ਸੇ ਮੈਂ ਸੇ ਮੈਂ ਕਾ ਓਕੇ ကိုအိမ်သားပဲပြန်ရောက်နေပြီတူတူရိုးရတဲ့အိမ်ထဲမှာရှိရသလိုမင်းတို့အိမ်ထဲပြန်လို့ပြန်ဝင်ရမှာလေဘယ်လိုလဲမင်းတို့လေကိုမင်းတို့ရဲ့အတော်ကြီးအပြန်ပတ်ထုတ်လိုက်ဟဲ့နေပဲဆိုကိစ္စမကြီးဘူးအခုကညပဲဖြစ်ပါမယ်မင်းနေရတယ်ကွာနေပြီးပြန်ရမယ်ငါပထမကြီးကအားရဟုတ်ကဲ့ဟောဟယ်လိုဘာလုပ်လဲဘာပြောချင်လို့လဲပြောတော့ကျွန်တော်ရေးချီကပြောမလို့နော်ဟမ်ရေးချီကပြောမလို့ဘာဘာလဲဟိုဟိုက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 ိုတက်ခါတာပြောမလို့လားဟင်သူခံစားနေရလားဟင်သူအယောင်မနေနေလားဟင်ပြောပါပြောပါဟင်ဘယ်ကူကူလဲဟာဒါဆိုတော့မပြောငါကတော့မလို့ရအောင်ဟုတ်ပြောဟာလာတယ်နီဟာငါတော့နောက်ဆက်ကိုတိတ်ပေးလို့မရှိတဲ့ဟယ်လိုကြောင်းဟယ်လိုခက်ဖုန်းမချနိုင်တော့ကျွန်တော်တကယ်ရေးကြည့်ရပြောလို့ခင်ဗျားရဲ့တူမမျက်နှိုးဟာမျက်နှိုးကြောင်း V6 Nike Club မှာရောက်နေကျွန်တော်တွေ့ခဲ့လို့ဖုန်းဆက်တာနော်เอ๊ะได้ยีมางูนี่ดิมาเก๋มาโอ๋เอ๋มามาทีนี้ๆๆตามไปตั้วตั้วนะตู้จะนึกดิมันเงเร่เราหมูจ้อชิงารู้ตั้วแหละปูบิหมูจ้อชิตู้ชินะตึดทาละเนาะม้อหินชะตั้วเลยโอเคโอเคโอเคไม่สั่นมาก้าเลยก้าโอลิซานี่ก้าจิมาก้าเนี่ยแหละอซาตึมแม่ตาငရေဒီမှာအစားရှိလို့ဆိုနေစင်းစားမှာပဲမလားမိကေရ။ဆက်စားဘာလို့မလာလို့ဖြစ်နေရလဲ။စလူနဲ့တည်းလေ။သူ့တူဆောင်ဆောင်ရ။ဘာလို့အကြိုက်ကွာမဖလိုက်ဒီမှာနာမိုလေးဦးမယ်။ကိုကိုရဲ့မူတို့ရှိတယ်ပြောတူတူ။ကိုကဒါမှမဟုတ်တိတ်တော်တာပဲ။တော်ပါဘောမြန်နိုးမကူ။ဟိုမြန်နိုးမြန်နိုးတော်တွေမရှိတော့ဆိုလို့ရှင်ခင်ဗျလည်းပြန်တော့မယ်နော်။ဟေးနေပြန်လို့မရဘူး။ဟင်။သူ့တော်တွေမရှိတော့။ငါတို့ဒီရင်ကြီးရဲ့ဝင်ပြီးစားဝဲတောက်ကိုကြော်ဝဲရှုံလို့ကျင်ပါဖြစ်ပါမလားကိုအခုစီစဉ်တာမဖြစ်ဘူးဆိုတော့ဖြစ်တယ်ဟုတ်ပါဘူးလည်းမကြဘူးမလည်းမလာရအောင်အခုမှရဖြစ်တော့မယ်မမမသာဟဲ့ဒါနဲ့ကမသိဘူးကြာကြာမနေတော့လေနိုင်ကလပ်ပါလေနိုင်ကလပ်ပါနိုင်ကလပ်ပါဒီမှာရေမနေ့ခိုင်းစတဲ့ဘာလို့ဘုံနေရ။ဟုတ်တယ်။ဟိုဆူဆူရုံနေရနေရှောင်းအရောအမလေးရောနေရနေနော်။ညနေကပြိုင်မစော။ဘာလို့ကတော့လဲတော့ဖြစ်မှာ။အေးဘောဟိုထားလိုက်ပါမယ်။အဲ့လေဒါဆိုဒီမဆိုင်နဲ့ပဲဖြစ်မယ်။အင်းညီသွားလိုက်။ခဲကြမုန်းထားလိုက်တော့ခဲလိုက်ပြီးဆိုတော့လမ်းထဲမှာဆုမ။လမ်းနေတော့လမ်းနေ။မလေးလိုက်ပါ။သွားလိုက်မယ်။ဟိုဆူဆူ
เลยสิ่งเลยจีโลยาเลยทีนี้มาอกงลงจีโลยาเลยอ่ะเงี้ยๆๆต้องๆเผี่ยวๆเลยว่ะล่ะฮะโคจิเนี่ยมันจะจีซะเนี่ยมันจะจีซะว้าจริงดิเอ๊ะเนี่ยมันไม่ตัดดิว้านี่ฮะเงี้ยๆๆแล้วไม่ป่ะล่ะอุบาติจีเว้ยอ่ะเดี๋ยวดิเออใช่มั้ยตัวเราตุยปูนี่ดิโหลเว้ยอ่ะ จีนาเมยีนี่นี่ก็จาผู้นี่แหละกว่ายีนี่นี่จาผู้เนี่ยจีนาเมยีนี่นี่ก็จาผู้เนี่ยแหละกว่ายีนี่นี่จาผู้เนี่ยจีนาเมยีนี่นี่ก็จาผู้เนี่ยแหละกว่ายีนี่นี่จาผู้เนี่ยจีนาเมยีนี่นี่ก็จาผู้เนี่ยแหละกว่ายีนี่นี่จาผู้เนี่ยจีนาเมยีนี่นี่ก็จาผู้เนี่ยแหละกว่ายีนี่นี่จาผู้เนี่ยจีนาเมยีนี่นี่ก็จาผู้เนี่ยแหละกว่ายีนี่นี่จาผู้เนี่ยจีนาเมยีนี่นี่ก็จาผู้เนี่ยแหละกว่ายีนี่นี่จาผู้เนี่ยจีน
ตัวก็เลยนะตัวเนี้ยเอาตัวก็ไปดูแล้วมึงไอ้ลูกเฉยมาซ่าเลยซ่าๆปูเนี่ยซ่าๆธรรมดาอยู่แล้วไอ้วะซ่าเนาะไม่ได้มีอยู่ด้วยกูจะกูจะทําดีแหละแต่ไหนแต่กูตะเนียนแบบกูชอบเลยก้าวไหนดิโหรู้เปลี่ยนน่ะไม่เปลี่ยนเนาะไม่เปลี่ยเปลี่ยนเหรอเปลี่ยนเหรอจะรู้เปลี่ยนอ่ะตัวว่าหมดกูเปลี่ยนปีนี้เอาปีนี้สอบ ยังไม่รู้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 
哎呀，阿弟妈，你那个对路对路，嘿嘿，快到了，阿弟妈，哎呀，阿弟妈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 ，阿
ตั้งยิ้มแบบตัวเหมือนสูเฮียกูกูซื้อหนาหนิล่ะนี่อ่ะยังเปลี่ยนเลยแต่ยิ้มแบบตัวเป็นปุ๊บปุ๊บวะที่มาไปอีซี่ดีกว่าสักหน่อยอ้าวสวยดีๆเราเชนได้ไปแล้วไม่เท่าไหร่กูจะว่าเราอีเลียวแต่ยิ้มไล่วะกูรู้จักจะเปลี่ยนเลยเอ้ยใส่ชาเอากูเชนเอาสวยไปภาษาเนี่ยจ้าเราไม่เชื่อเลยมาดูแต่สัวที่มัวไอ้ยาถ่ายยาเน่าจ้าล่ะกูใส่ไม่ได้กูพูดเสร็จวิวที่เดียวกันเชนได้ไหม กูฟูอ่ะไม่ฟูกูงี้ว่ะเนื้อโน้ฟงเนี่ยสั่งมาแล้วเนื้อโน้ฟงเนี่ยสั่งมาเลยเนื้อโน้ฟงเนี่ยสั่งมาพูดมาบอกเนื้อโน้มันตีกันโอ้อืมอะไรครับมีอะไรด้วยกูเส้นตาเนี่ยตุลุ่ดแต่เส้นปีจีเนี่ยกูคุยพี่มาบอกดิเอ็ดอยู่อีเลี้ยวอ่ะตุลุ่ดอ่ะตุลุ่ดยี่ได้คู่จังคู่ดีอยู่อีเนี่ยท่าเนื้อโน้จะยี่ได้ไม่ท่าวันมาลุ่ดตุลุ่ดไล่ชกเฉยอ๋อคุกว่าเลยเนื้อโน้ยพูดพูดว่าเนี่ย
ုံးစုံအိမ်အောင်ကြရတဲ့လူကိုပို့ဖို့နဲ့ပို့သွားရအမွေအများကြီးခွဲပေးမယ်လို့ပြောထားတယ်။သူတို့တွေကလည်းလုံးအိမ်အောင်ကြဝါရောက်သွားမှကြောက်လို့လိုက်ဖြတ်နေရတယ်ပေါ့။အော်အဲ့လိုလား။မိဘအမွေကဘလောက်များလဲ။စိုင်းကိုတောင်းနဲ့ချီပြီးများလားပို့ဖို့ရ။အော်အဲ့ဒါကြောင့်ဟဲ့လူဟမ်ဟောဟောဘာလို့လဲဟမ်တိတ်ခုနကပြောနေပါသိမုံတကောင်းညဟာတိတ်ကတော့ချီနေတယ်ဟဲ့တိတ်ကတောင်းနဲ့ချီနေတယ်ဒီကကကလေးတော့မကြည့်လို့လေဟာဟဲ့ဟောဟဲ့ဒီကဟာဒီကဟောဒီကတော့ဆက်တော့မင်းကိုကျေးဇူးရှင်အားထုတ်ဖို့နှက်မိဟမ်ကျွန်တော်တကောင်းကညီးလို့မကြည့်ဘူးကျွန်တော်ကိုဆက်ရအောင်အားလေးဆက်ပြောနေဟမ်ဒီကတော့လှုပ်သွားတာလေနှက်မိလားဟာ
โอ้ตีพี่โอ้วุ้ยน่ะจนเราเลยอาจารย์จ้างไม่รู้เว้ยไอ้โปรเจกต์เนี่ยเปลี่ยนไอ้โปรเจกต์เปลี่ยนเนาะพอดีโปรเจกต์กูแม่อ้าดาเว้ยดาเว้ยเนาะตู้เปลี่ยนไปซื้อเฮ้ยตู้จะจนเลยเปลี่ยนตู้ก็จนเลยเปลี่ยนไปซื้อเฮ้ยเอาเลยเปลี่ยนไอ้ยีดาวจนเราสิเปลี่ยนไปซื้อจนเราเล็บไปจริงอ้าวมันสิเราไม่ได้บาลงมาจนเราเอาไว้ไฟเอ้ยไฟเยอะเสียกันจริงเว้ยเปลี่ยนไม่ได้ลูจ้างไปลูจ้างไม่จบ ถ้าเราหน้ามาตัวเราเปลี่ยนเปลี่ยนเปลี่ยนว้าเปลี่ยนมาเลยเอาลูกเปลี่ยนมาแล้วเปลี่ยนมาเปลี่ยนมาเปลี่ยนมาเขมรู้สิมาบวชเปลี่ยนมาเปลี่ยนมาบวชมาเขมรู้สิ่งที่นี่เนี่ยคือเขมรู้อยู่เจริญมาเปลี่ยนเปลี่ยนเท่านั้นเนาะเดี๋ยวเราตีจ้าจะต้องกองมาเลยมาโดนเลี้ยวสิอ่ะไอ้โดนเลี้ยวสิโอ้เลี้ยวเที่ยวเปลี่ยนไปจากนั้นตาวมาอย่างไอ้โดนเลี้ยวอะไรเช่นไรไปจากเลี้ยวกูเปลี่ยนไปส่วนไหนเลี้ย
4 ယောက်ဒီကိုရောက်လာဖို့ကျွန်တော်အခုဖုန်းဆက်ပြီးသွားခေါ်တာတိတ်တယ်နော်တိတ်ကြတာပေါ့ဒါခဏလေးဒီကဆောက်ကျွန်တော်ဖုန်းဆက်ဆက်လိုက်ဗျာနည်းနည်းမကြမ်းနေလားဟေးဟေးဟောကြရုံးမရဘူးဘယ်လိုလဲဘယ်လိုထားကြီးဒါမျိုးတွေရိုးနေပြီဟာမင်းတို့ကတော့ဆက်သွားကျွန်တော်အပေါင်ထားခဲ့ရအောင်ဟေးခဏကျွန်တော်ထားခဲ့မယ်အင်းမဲ့တော့မစိုးသေးဘူးဟောပါလက်ပြားနဲ့မထိနဲ့စိတ်စိတ်မကြည့်နဲ့ဟောပါကျွန်တော်ဖြစ်စေချင်တာကိုလေးရောက်အပိုင်လာဆိုရင်စိတ်ချအဲ့ဒါလည်းမလုပ်ဘူးဆိုပါစိတ်ချကိုလေးကိုကိုမြန်နေကိုကိုမြန်နေဒီတော့ဟောကိုလေးရောက်ကတိစားပေါ့လားလာမဒေတာပြီသူကတတောင်းဟွန်းပေါ်လိုက်အဲ့တော့ဒီမှာဟမ်အခုရှိတဲ့တတောင်းကိုရေဆွဲတာတေးကြတယ်လားဟာအဲ့ဒါလေဟာအဲ့ဒါရေဆွဲတာဟုတ်ကဲ့ဒါတော့မကြည့်နဲ့ဟာတော့ဘာလို့ဖြစ်နေလဲဟဲ့ဘယ်နဲ့မင်းတို့လဲဘယ်နဲ့ထောင်းလို့ရတယ်နည်းလေဘယ်လိုဖြစ်ရတာလဲတက်တယ်ပေါ့ညာရာငိုချင်နေတာမမွေတရေချောက်ခဲကြောက်ပြီးတော့ငိုပြစ်တော့လားဟမ်ဒီမနေ့လူဆိုဖာငိုမယ်ဆိုပြီးအောက်ထားတော့အခုလူဆိုမီးဆိုတော့ငိုတော့မင်းဟာလူဆိုငါလည်းငိုနေပါ့မသာလေသာသာမမဘာတိလို့လေကြီးစားနဲ့ပြဿနာတက်တယ်ဆိုတော့လူဆိုငဲ့အချိန်မှာမမပူကောင်းတာဟာမဟုတ်လားမသာမသာလေမသာချက်ခဲ့လေဆိုတာလေပါလေလေငရွက်ကလေးလက်ကလေးနက်ကလေးဒီတိကျမှုနဲ့တိလားဟမ်ကဲလေသူ့ကိုလေမြာချိုးတော့မတခါတခါရုပ်ရှိမတခါခဏခါရှိုးပင်ပေါ်မတခါခမောင်းပါဘောဟုတ်ပါဘူးလေတိုက်ခတ်ပါဘူးဟမ်လာလေတော့ကြွလိုက်လားဝိုင်းပုံကောင်ဘာလို့ရလဲဒီမှာကြွရလဲဟုတ်ဘူးလေဟမ်ကျက်စီတမေအော်ကျက်စီတမေဟိုလေးကဟိုလေးလို့နည်းနည်းတစ်ပိုင်းလောက်ခါကမ္ဘောဒီးယားတိကြီးရစားတဲ့ပဒေဘလောက်မဲ့လဲဆိုတော့ပါတယ်မြန်မာဒီမှာတိတော့ရတာမဟုတ်ဘူးအဲ့ပါရင်ဒီလောက်မဲ့တဲ့ကြားနေလေသူစားချက်တယ်ဆိုတော့ကျက်စီတမျိုးဒီဝကျွေးရတာပြည့်စင်တော့ပြည့်စင်တော့ရင်ထဲမှာမကောင်းကိုကြည့်ဟဲ့ရင်ထဲမှာမကောင်းသီးလားဟဲ့ရင်ထဲမှာလည်းမကောင်းပြောသေးတယ်ဘုရားကြာစားနေဘယ်ဖြစ်တာလဲဟာမစားလဲရှင်းတာတာတိတိရလေစားတာဒီမှာဖိုင်လို့လေကဲမမတူရအောင်ငုံနေပါလေဟောဒီမှာဖားတော့ပြတ်လို့အာရုံပါဟောညနေဘယ်လိုလဲဟောမယ်လေနော်ငုံနေတာတတ်တတ်တယ်မာလေလေကြီးနေမှာမကောင်းဘူးကြည့်ဟောပါတော့ဟောပါတော့ဟောပါတော့ဖားတော့ပြတ်လို့အာရုံနော်ဟိုဘယ်လိုလဲမျက်လုံးစားလို့ရအောင်ကဟောမလေးကဲမမတို့ဒီကနေ့ချက်ရှင်ဟောမင်းနောင်းနေတယ်ညနေနေကဲအဲ့တော့ဒီနေ့တိုင်းပေါ့သိရမလားသိရမလား 1-3 ဆိုရင်သိရနော် 1 ကိုကြည့်ရဲ3 ဟောဟောဟောတာဘီဟောတာဘီဟောဟောဟောI'm not afraid to die.
မင်းတို့ဒီမှာပြီးတော့ငါဒီမှာစောင့်နေသူတို့ကြာနေပြီဒီလိုချင်းနဲ့ဒါမှမဟုတ်ပြီးမှာခေကိုမို့ဘယ်လိုလုပ်ဒီရောက်လာလဲပြန်ဆက်မယ်ပြန်ဆက်မယ်မို့ဟိုအဲ့ဒီတောင်နဲ့ချင်းနဲ့တို့ဒီမှာလာစောင့်နေတာဟိုတယောက်ဖြစ်လာဘာလုပ်တာလဲဟုတ်တယ်တူမလေးပြောက်လို့လက်ရှာနေတာအော်တူတူမလို့လည်းပြောက်ပြောက်မြူလာမို့ရေမို့ဘူးပြောက်နေတာပြန်အောင်မတွေ့သေးတာဟာညီမနဲ့တွေ့အောင်ဆာပါမို့ရေတို့ကြအဲ့ဒီတူမလေးကိုမတွေ့ရင်အမွေရမှာမဟုတ်တော့ဟမ်ကိုဟာအမွေရမှာမို့ယူမှာလားဟင်အော်အဲ့လိုလည်းမဟုတ်ပါဘူးဟိုလေဟိုအမွေရတဲ့ခါကျတော့ဟိုမိုးဘက်ကရတဲ့အမွေနဲ့ကိုစီးဝဲယူအများကြီးလုံးမယ်အရန်လုံငန်းတွေကိုတိုးချဲ့ပြစ်မယ်လို့ကြံစီထားတာအဲ့ဒါကိုပြောတာကိုကလေမို့မတ်တာလားအမွေမတ်တာလားတစ်ခုလုံးလေဟမ်အမမဟုတ်လေဟိုစုတ်ကုန်းလက်ကုန်းတော့ဘူကုန်းတော့မို့ရေဒီမှာလောကမှာငွေသားတင်အဓိကငွေရှိမှအရာရာတင့်တယ်တာမဟုတ်ဘူးလားအဲ့ဒါကိုပြောတာပါမို့တော့ရားလာပြီနော်မို့တော်တော်ရားလာပြီနော်သိလားမို့ကလေနေကလေးတောင်လေးဘာလို့ရားနေတာလဲဘာပြောတာလဲဟမ်ရှင်ဘလေးရချင်တော့လက်ရလိုက်ပြန်ရှင်ကိုရိုက်ချင်လို့ဂျိုင်းမေမိကိမိသက်ဂျိုင်းမေမမိုးရှိုက်တာနဲ့ငါတို့ပြေးပြီးတော့ဝင်စောမယ်နော်ဟာပုံမလေးစားနဲ့ဒီကလက်တံပြောင်းဦးသားနော်ဟာဒီကလေတဲအောင်မဲအေးစွန့်ကြည့်ပါဦးမေမိကဂျိုင်းဖို့ပြီလို့ဂျိုင်းပေါ်ရချင်ရိုက်ဂျိုင်းရိုက်ချာပြီချာပြီနာလာလာဂျိုင်းမေဒီကဘာလဲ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 ခမရမဲကလေးတွေဘာလို့လောက်ရှက်နေလဲ။ခမရမှာတော့ကြောက်ကြရိုက်ခံရတာပြခမရလေ။ခမရတခုသွားလို့လို့နေပါဘော။ဒါတော့ရောင်းရလာကြလား။ဟာ။ဟာ။မဟုတ်။ဟာ။ဟာ။မဟုတ်ပါလေဘာလို့ဖြစ်။ဟယ်လို။ဟမ်။ဖြစ်ပါ။ခမရညို။ဟမ်။ဖဲ့နေအောင်နေအောင်ပြောနေ။ဘာလို့ဖုန်းချဖုန်းပြောပြောပြီးချက်ချက်တော့တိတ်မောချက်တော့မြန်တော့မျောစီကျောမှာရှိတယ်တဲ့ဟာလိုက်တိုက်ခုံတန်းနေမို့တော့မဟုတ်တယ်မျောနေကျောနေဟဲ့ဆိုရင်လိုက်မှာဖြစ်မှာပေါ့လာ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 ดาวิไม่ซวยดาดิฮะกูอกุลาแกเมกิฮะซารู้เปลี่ยนไม่ซวยดาดิฮะล่ะเอซอกูบ่มาเลยเอ้เอซอกูลาแกบิเอถ้าแลมีวันนี้มีเยติจิรู้อารมณ์ละชิดล่ะองค์สาบ่แม่นจังอารมณ์เนาะเนาะဒီလိုအားလုံးဒုက္ခရောက်လောက်ခဲ့ပြီလို့အခုတော့အားလုံးဒုက္ခရောက်ပြန်လာရာသမီးရဲ့ဖြစ်လာမှတော့ကိုကိုကိုစိတ်ဆင်းရဲခံပြီးဖြစ်တယ်နေပါနဲ့တော့ဒီစားတို့ဘက်ကလည်းငါလူကြီးငါမှန်နေဆိုတဲ့စိတ်နဲ့သမီးပေါ်မှာနားမလည်ပြီးခဲ့တာလည်းပါပါတယ်သမီးရဲ့သမီးဒီလိုအားလုံးခရော့ပြီးတာမှတ်ပါရတော့
ก็มีบ้าแล้วคนละเวรจ้าละก็คนละเตคนละเตตะมี่งูนี่เนี่ยเนาะติ๊ดๆๆอ้ายงูเนี่ยอารมณ์ติ๊ดหน้าก็ปู้นี่ล่ะเว้ยงาเม้เว้ยมามาพี่ไอ้นี่กองมาเลยอ่ะนี่โนเลี้ยวไอ้ตูมาสุดาอะอะมาเม้ล่ะทําได้ๆเดี๋ยวมาตะคายแก้ทําเนาะจม้าตูมาเลยไม่ถี่เนี่ยเนาะตะฉินเล่ๆไปบ้าเม้เลยนี่มาแล้วทําไมเนาะจม้าตูมาเลยโลวะที่บ่ไม่โจษาเนี่ยชินโนถี่ฉินเลยสุจม้าเราอยู่ลาถี่ เออเนี่ยเฮ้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 
ောင်းထောင်းနေလို့ဘာလဲဆောင်တော့မိဖို့အဓိကပဲသူတို့ရှင်မရှက်ဝဲရမလုံးနဲ့တော့မင်းအေးသူတို့စီကတို့ဘလောက်တောင်းမယ်လို့စိတ်ကူထားတာတက်ကြည့်ရမှာဟောငါတော်အခုရင်းမသိသေးဘူးလားတယောက်ကို3000တတောင်းအဲ9ယောက်ဆိုတော့3000ဝယ်ဟုတ်စေဟာအခုနေ့မျက်စိလည်းမလုပ်ဘူးလူတယောက်တောင်းဆိုရင်9ယောက်ဆို5000ဝယ်ဘာလို့3000ဝယ်လဲငါပြောတာပဲနားမလည်ပဲနဲ့အဲ့ဒါကြမ်းကင်းစေးကိုဟုတ်ကဲ့ဟုတ်ကဲ့ကြမ်းကင်းစေးအေးရှင်တို့အဲ့လောက်တောင်းရင်တော့လေကျမဖေကအဆုံးမဲ့ခံလိုက်မှာကျမတို့ကိုရွေးတော့မှာမဟုတ်ဘူးနော်ဟုတ်တယ်ဟုတ်ကဲ့ဆုံးခံမိတဲ့မင်းရဲ့ short လုံးလုံးလေးလုံးလေးလုံးလေးအားလုံးဒါအားလုံးကိုအချင်းမြောင်ကညှိလိုက်လို့ရတယ်ဒါပဲတူဆက်ဆောင်ကောင်မလေးအပြူမလေးအဲ့ဒီကောင်မလေးကငါ3500ဖြတ်တယ်ကွာဘယ်နဲ့လဲဘယ်နဲ့ဘယ် bro okay ကြိုက်တယ်ဟိုနောက်ကအပြူကြီး4ယောက်ကိုတော့3300ဖြတ်တယ်ဘယ်နဲ့ဟဲ့လေကိုကြီး30အိုလီဟဲ့ဟုတ်တယ်ဟဲ့မလေးကိုဒီပြမဖမ်းထားလိုက်ပါမောမင်းရောငါပြန်မေးရတယ်မင်းရောပထမကားကောင်မလေးကိုပြန်မေးဆိုတာမင်းမလားမင်းမလားပြောသားဒီကောင်မလေးကိုပြန်လေးရွှဲထားတယ်ဟုတ်တယ်လေကွာစောစောကငါကောင်မလေးကိုဖုံးဆက်တယ်သူ့ကိုပြန်မေးဆိုတာသူ့လာခဲ့ပါတယ်ကွာဒီကောင်ငါကောင်မလေးလည်းငါစီဖုံးဆက်ပြီးတော့လာခဲ့ပါဆိုငါလာခဲ့တာကွာဟာဒီကတခါတည်းနေရာထားထားတာဘူးကွာဟာကွာငါတော့ခွေးကြတယ်ကောင်မေကွာတော်ပြီကွာဒီကောင်မကမကဲလို့ကွာငါသွားမယ်ကွာဟေ့ကောင်ဟေ့ကောင်ခဏတည်းပါလေပါလေဒီကောင်မလေးနာလို့ခေါ်နာကောင်ပလီနာမေတက်တဲ့ချမ်းသာလေးကွာဟမ်တော့သူ့ဖေရလေးကိုချမ်းသာလေးကွာဟာဟေ့ကောင်ဘာလို့ကီကီချမ်းသာရင်ညမပေါ့ဟုတ်ပြီကွာဟာနာကောင်မလေးကကီကီကွာငါကြီးစားကီကီဟာတော့ဘယ်နဲ့ကအမျိုးကြီးနဲ့ဆက်တည်ကြတာမပါဘာလို့လဲဘယ်နဲ့ကလည်းအချိန်ကြားလေးမရညီကိုပြင်းမဲ့ကောင်တွေကွာဟုတ်တယ်ပြင်းတာကွာเออเนี่ยนะจုံลงยานี้ก็ตอกออกก๊อดเลยเฮ้
ตัวเนี้ยดูบาดาลึกหมอบยาโหจนเราสีซาเนี่ยตุตุมาเลยเนี่ยเปลี่ยนไปซวยขันเลยโหล่ะดิเบ็ดมาสมชอไล่ล่ะดูลาแกลาแกลาลาแกลาดูซูเลปงซาเนี่ยเตี่ยวกะวาวะอ่ะเตี่ยวกะเมเมเตี่ยวกะปู่ปู่ชุกกะโหดูซูโนบีดาโหชุกမျိုးเนี่ยเราเตี่ยวกะหญ่องๆโหชุกเนี่ยนหาวจี้ๆเนี่ยแหละฮะตุ่ยดิ ผมไม่ทำอะไรผมไม่เจออะไรครับใช่สุดที่โอเคเฮ้ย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 เฮ
ตะซุสั่นเพียอ้าตนคุ้นไซจูซาไล่เนี่ยดีเทยอกล่ะอมลีสกาเปียวจี้จินเนี่ยบ้ามาต้องซะลงไม่เอาอะละก้าหลุไปล่ะโมเลยต้องซะลงเนี่ยตะคู่รอชื่อมาเตยจ้ะบ้าชื่อมาชะเปียวน่ะเทยอกบ้าชะเปียวน่ะเนี่ยอะชิปโยล่ะมาอะชิอะชิต้องปลั่นเปียวเนี่ยชินเนี่ยปิตนาไม่ใช่เลยไม่ใช่ป่ะโมชิเตโมเลยกูชิเตอะกูรู้เนี่ยชิเตอะชิเตอะอะมายีขึ้นไปพี่รอกูปลอกมายเลยโมอ่าซูญาเลยล่ะแม่กวนเนี่ยดีแท้ล่ะพี่รอ
ไปเลยเซมมาไอ้พวกเราอย่าไปชะเลยเซมมาอะละกาอาโกโลเมียเลยดูเลยมาเลยโหอาโกเลยหนูเลยอย่าอาโกจินาจิตต้องมาอ๋อชินะโกโลเนี่ยอยู่ๆเว้ยอาโกไม่ปုံยูเนาะฮัลโหลโหเมียอ่ะเมียไม่ยอมอ่ะเมียจ๋าเนี่ยดูมาใส่หมดซาโหดูอ่ะเตี่ยวสู่เตี่ยวตะบ้าสู่ตะบ้าเว้ยอ๋อเพลนเนี่ยเปลี่ยนไปละซวยเนี่ยนิสาชื่อนี่เตะเนี่ยเนาะไม่อยากบอกกูเนี่ยอยู่เตะมั้ยล่ะ แต่เนี่ยเอาไปตัดสาเสียดีเดียวด้วยกูเนี่ยอ้าวเดี๋ยวเนี่ยเปล่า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 เนี่ย
这个水牛到了，忒麻烦了。哦，瞧，人家你姑娘，这样个啦。哎，这东西工厂呢，这工地路走里边撇，这工地人呢，俺这样，我这样，估计工厂弄个看我呢，这天哪还搞嘛？是啊，少过也七八了吧？这边，搞定了，交流吧，哥。 你那个耳朵了呗？买的货。哎，听我话了，你怎么回来？光着东西。对。哦，哎，泸州毛毛的啊！哎，没得那个衣裳，看人家没眼睛活多啊！啊？ 没眼睛过的，哎，说这工地也巴不住地方大，一时也太大。现在的人嘛，我，你那个现在的人，现在的人，现在工资多没有了，你呀。
ไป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 ไ
ตั้งจ้องมาเลยครับอ๋อไม่ๆงาอ่ะแกหนีจ้ะทําบ่หนีจ้ะเจ้ามาไอ้ไอ้หนีบัวมานี่เนี่ยจุ๊ๆอารมณ์ตัวไปอาจารย์จ้ะเลยอ๋อเดี๋ยวอารมณ์ตัวอาจารย์บ่ดูเกมาเลยไม่ตะใส่หาลาเกมาเฮ้ยไม่ตะใส่หาเจ้ามาหยอดตะใส่หาน้องมาเกลิไปเอ๊ะๆๆนี่ก่อนลูกก่อนมีเนี่ยอปัวหลูเนี่ยบ่มาใส่ใส่แล้วมีตะใส่หาตัวอาจารย์จ้ะเลยอะเย็นก็วิเกยท่าละเอ้ยโอเคแล้วเอาโอเคมาตัวเนี่ยเนี่ยจ้ะ
你别逼上来，俺来搞咱娘的！别弄，别弄，别弄！哎，你，喂，老家伙，我操！嗯，八道。
你咋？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 你
Do you need?